ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ، ܣܒܪܢ ܕܗܘܝܬܘܢ ܒܟܠ ܛܒܬܐ ܘܒܣܝܡܘܬܐ. ܐܪܚܐ ܕܚܠܩܬܐ ܕܐܕܝܘܡ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܝܠܗ ܚܕ ܦܪܨܘܦܐ ܡܝܩܪܐ ܕܡܚܘܦܛܐ ܝܠܗ ܒܝܬܝܪ ܡܢ ܚܕ ܫܘܦܐ ܝܢ ܡܫܬܐܠܢܘܬܐ، نشط في أكثر من موقع ومسؤولية. ܐܦ ܗܘܝܐ ܝܠܗ ܗܕܡܐ ܕܦܪܠܡܢ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܒܚܕ ܡܢ ܕܘܪ̈ܝܬܐ ܥܒܝܪ̈ܐ، عضو برلمان كردستان العراق في دورة سابقة. ܐܝܟ ܚܕ ܡܢ ܚܡܫܐ ܡܡܬܠܢ̈ܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ ܠܦܘܬ ܩܢܘܢܐ ܕܟܘܬܐ ܕܓܘܒܝ̈ܐ. ܐܕܝܘܡ ܝܘܡܐ ܐܡܝܢܐ ܝܠܗ ܒܥܡܠܐ ܦܪܠܡܢܝܐ، مستمر في العمل البرلماني، ܟܕ ܝܠܗ ܗܕܡܐ ܕܣܝܥܬܐ ܥܠܝܬܐ ܕܚܘܝܕܐ ܕܦܪܠܡܢܝ̈ܐ ܟܘܪܕܣܬܢܝ̈ܐ، عضو الهيئة العليا لاتحاد برلمانيي كردستان. ܥܡܢ ܝܠܗ ܐܝܟ ܐܪܚܐ ܡܝܩܪܐ ܦܪܠܡܢܝܐ ܥܒܘܕܐ ܘܟܫܝܪܐ ܡܝܩܪܐ ܣܠܡ ܬܐܘܡܐ ܟܟܘ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܣܠܡ ܓܘ ܕܐܗܐ ܣܘܘܕܐ ܕܝܠܢܝܐ. ܒܣܝܡܐ ܪܒܐ ܒܫܝܢܐ، ܦܨܝܚܐ ܝܘܢ ܐܕܝܘܡ ܘܗܝ ܡܢܘܟܘܢ ܝܘܢ، ܗܘܝܬܘܢ ܒܣܝܡ̈ܐ ܐܕܝܘܡ ܩܐ ܕܐܝܐ ܟܬܐ ܩܐ ܕܗܘ ܚܘܪܙܐ ܕܝܘܟܘܢ. ولو ܐܢ ܚܕ فترة ܒܠܟܐ ܠܐ ܟܐܡܪܢ ܪܚܘܩܬܐ، ܠܐ ܝܘܚ ܗܘܝܐ ܓܘ ܕܗܘ نشاط ܡܚܕܕܐ ܐܢܐ ܘܐܢܬ. ܗܕܟ ܝܠܗ. ܒܣ ܝܘܢ حاضر ܐܢܐ ܟܠ ܥܕܢܐ ܘܟܠ دقيقة ܝܘܢ حاضر. ܐܝܩܪܐ ܝܠܗ ܩܐܠܝ ܪܒܝ ܡܝܩܪܐ ܕܝܘܬ ܐܕܝܘܡ ܥܡܢ. ܦܪܨܘܦܐܝܬ ܡܢܕܪܫ ܐܝܬܠܝ ܐܝܩܪܐ ܕܚܕ ܣܗܡܐ ܡܢ ܡܙܠܬܝ ܝܘܢ ܗܘܐ ܓܘ ܝܘܕܥܐ ܕܡܝܩܪܘܬܘܟ ܟܕ ܐܝܬ ܗܘܐ ܗܕܡܐ ܕܦܪܠܡܢ ܕܐܩܠܝܡܐ ܕܟܘܪܕܣܬܢ. ܐܕܝܘܡ ܝܘܡܐ ܚܕ ܡܢܗܪܬܐ ܩܐ ܚܙܝܢ̈ܐ ܚܒܝܒ̈ܐ ܟܕ ܚܙܐ ܠܢ ܚܫܚܬܐ ܝܠܗ ܕܡܫܪܚ ܡܣܩܒܘܠܐ ܦܪܠܡܢܝ̈ܐ ܡܢ ܒܢܝ̈ ܥܡܢ ܓܘ ܕܐܗܐ ܚܘܪܙܐ. ܐܝܢܐ ܐܬܐ ܠܗ ܐܝܐ ܬܚܡܢܬܐ ܡܚܕ ܥܕܢܐ ܕܕܘܪܬܐ ܕܩܐܡ ܦܪܩ ܠܗ، ܚܬܡܐ ܝܠܗ، انتهت الدورة الحالية، أصبحت سابقة. ܩܐ ܒܘܬ ܗܕܟܐ ܒܪܝܢܬܐ ܝܠܗ ܒܣܒܪܚ ܩܐ ܫܘܪܝܐ ܕܫܢܬܐ ܕܐܬܝܐ 2024، ܩܕ ܗܘܝ ܓܘܒܝ̈ܐ ܕܕܘܪܬܐ ܚܕܬܐ ܕܦܪܠܡܢ ܕܐܩܠܝܡܐ. ܐܝܢܐ ܡܝܩܪܘܬܘܟ ܝܘܬ ܐܡܝܢܐ، مستمر ܓܘ ܕܐܗܐ ܥܡܠܐ، ܟܕ ܝܘܬ ܐܝܟ ܕܐܡܝܪܝ ܓܘ ܕܐܝܐ مقدمة أنه ܗܕܡܐ، عضو اللجنة العليا ܠܚܘܝܕܐ ܕܦܪܠܡܢܝ̈ܐ ܟܘܪܕܣܬܢܝ̈ܐ. ܪܒܝ ܡܝܩܪܐ، ܩܕܡ ܕܡܫܪܚ ܠܗ ܐܗܐ ܚܕܪܬܐ، ܐܗܐ جولة ܓܘ ܥܠܡܐ ܦܪܠܡܢܝܐ، ܡܚܘܒܢ ܕܡܩܪܒܬ ܩܐ ܚܙܝܢ̈ܐ ܡܝܩܪ̈ܐ ܦܪܝܫܐܝܬ ܐܢܝ ܕܠܐ ܝܕܥܝ ܠܗ ܡܝܩܪܐ ܣܠܡ ܬܐܘܡܐ ܟܟܘ، ܚܕ ܡܢܗܪܬܐ ܒܘܬ ܫܘܦܢ̈ܐ ܕܝܘܬ ܫܩܝܠܐ ܠܗ ܩܕܡ ܦܪܠܡܢ ܘܡܫܬܐܠܢܘܬܐ، المواقع والمسؤوليات. ܚܕܐ ܓܗܐ ܐܚܪܬܐ ܗܘܝܬ ܒܣܝܡܐ، ܘܗܘܝ ܒܣܝܡܐ ܚܙܝܢ̈ܐ ܡܝܩܪ̈ܐ. ܐܢ ܪܕܝ ܠܕܐܢܝ ܬܢܝܬ̈ܐ ܘܚܒܪ̈ܢܐ ܕܟܐܡܪܢ ܠܗ ܐܢܐ، ܣܒܒ ܝܢܐ ܒܘܬ شخص ܕܓܢܝ. ܐܢܐ ܫܪܝܐ ܝܘܢ معاون محاسب ܓܘ أشغال ܕܐܪܒܝܠ ܫܢܬܐ ܕ98. ܣܝܩܐ ܝܘܢ مدير حسابات ܬܡܐ، ܡܚܟܢ جانب الوظيفي أول مرة، ܘܚܪܬܐ ܒܕ ܐܬܢ الجانب المهني. ܦܝܫܐ ܝܘܢ مدير حسابات، ܦܠܝܚܐ ܝܘܢ مدير مكتب خاص ܓܘ وزارة أشغال، ܦܠܝܚܐ ܝܘܢ مدير مكتب خاص ܓܘ وزارة صناعة وطاقة، ܦܠܝܚܐ ܝܘܢ مستشار ܓܘ وزارة صناعة وطاقة. ܒܗܝܓܗ ܣܝܩܐ ܝܘܢ ܠܦܪܠܡܢ. ܐܝܐ ܚܕ فترة ܟܪܝܬܐ ܒܘܬ عمل المهني. لكنه كأداء ܕܗܝ مرحلة، ܒܕ ܐܡܪܢ أداء ܪܒܐ ܪܒܐ ܝܗܘܐ. ܠܐܢ ܦܠܝܚܐ ܝܘܢ ܡܢ 89 ܘܠ2009 ܣܝܩܐ ܝܘܢ ܦܪܠܡܢ. ܐܝ فترة ܒܣ ܦܠܚܐ ܕܗܘ ܦܠܝܚܐ ܬܡܐ، حتما ܐܢ ܐܢܫ̈ܐ ܕܦܠܝܚܐ ܝܢܐ ܡܢܝ، ܐܘ ܐܢܫ̈ܐ ܕܐܬܝܐ ܝܢܐ ܓܒܝ، ܝܕܥܝ ܠܝ ܘܝܕܥܝ ܡܢܝ ܝܠܗ ܦܘܠܚܢܝ. ܕܐܟܝ ܡܩܝܡܝ ܠܗ ܐܝ ܦܝܫܐ ܓܒ ܕܐܢܝ. ܓܘ جانب السياسي ܗܘܝܐ ܝܘܢ ܓܘ ܙܘܥܐ ܡܫܪܝܐ ܝܘܢ ܐܢܐ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܦܠܝܚܐ ܝܘܢ، ܘܚܪܬܐ ܒܓܢܝ ܟܠܝܐ ܝܘܢ، ܘܡܛܝܐ ܝܘܢ ܠܦܩܘܕܘܬܐ، ܘܚܪܬܐ ܒܓܢܝ ܥܒܝܕܐ ܝܘܢ إعلان استقالة ܕܝܕܝ. ܠܐ ܝܘܢ ܩܘܕܡܐ استقالة ܕܝܕܝ ܩܐ ܟܘܚܐ، ܣܒܒ ܓܘ سياسة ܐܝܬ مواقف، ܘܓܘ ܟܠ موقف ܒܪܢܫܐ لازم ܗܘܐ ܠܗ رأي ܕܝܕܗ، لازم ܗܘܐ ܠܗ قرار ܕܝܕܗ. ܠܐ ܝܘܢ ܣܦܝܪܐ ܟܘ ܓܢ ܒܩܪܢ ܚܕ ܐܢܫܐ ܝܢ ܒܩܪܢ ܚܕ جهة ܡܐ ܒܗܘܐ قرار ܕܝܕܝ. قرار ܕܝܕܝ ܫܩܝܠܐ ܝܘܢ ܓܘ ܕܗܝ ܥܕܢܐ ܘܠܐ ܝܘܢ ܦܫܝܡܐ ܐܠܗ. ܠܐ ܠܦܘܠܚܢܐ ܕܦܠܝܚܐ ܝܘܢ ܦܫܝܡܐ ܝܘܢ ܟܘ ܓܗܐ. ܝܗܘܐ ܚܕ ܡܢ ܫܩܠܬܘܢ ܡܢ ܕܓܘܗ ܘܠܝܬܘܟ، ܐܢܬ ܪܙܝ ܒܘܬ ܕܝܗ. ܣܒܒ ܗܝܡܢܘܬܝ ܗܘܝܬܐ ܝܠܗ ܓܘ ܕܗܘ موقع ܕܗܘܐ ܠܝ، ܓܘ ܕܗܝ ܕܘܟܐ ܕܗܘܐ ܠܝ، ܗܝܡܢܘܬܝ ܗܘܝܬܐ ܝܠܗ لازم ܦܠܚܢ ܗܕܟܐ. ܠܐ أنه ܐܢܐ ܝܘܢ سوبرمان، لكنه ܗܘ ܡܢܕܝ ܝܠܗ حق ܕܗܘ ܥܡܐ، حق ܕܗܘ ܐܢܫܐ، حق ܕܗܝ ܒܝܬܘܬܐ، لازم ܦܠܚܢ ܩܐܠܗ، ܘحق ܕܗܝ مؤسسة ܡܘܦܠܚܬܝ ܝܠܗ ܪܫܝ ܝܠܗ، لازم ܦܠܚܢ بكل إخلاص ܩܐܠܗ. ܦܠܐ ܝܘܢ ܦܫܝܡܐ ܟܘ ܓܗܐ ܠܕܗܘ ܡܢܕܝ ܕܦܠܝܚܐ ܝܘܢ، ܘܠܐ ܝܘܢ ܦܫܝܡܐ ܟܘ ܓܗܐ ܠܕܗܘ ܩܛܥܬܐ ܕܩܛܝܐ ܝܘܢ. ܐܠܗܐ ܠܐ ܡܝܬܐ ܦܫܡܬܐ ܩܐ ܡܝܩܪܘܬܘܟ ܪܒܝ. ܚܪܬܐ ܐܝܬܠܝ ܓܘ حقل ܕܟܢܘܫܬ ܓܘ ܕܡܐ ܟܐܡܪܝ ܠܗ ܓܘ مجتمع. ܟܢܘܫܝܐ، ܗܐ. ܦܠܝܚܐ ܝܘܢ ܓܘ ܡܫܘܪܝܐ ܝܘܢ ܓܘ ܫܩܠܒܐ، ܓܘ ܫܬܐܣܬܐ ܕمركز ܡܪܝ ܓܝܘܪܓܝܣ الثقافي، 92. ܘܡܫܘܪܝܐ ܝܘܢ ܓܘ ܕܣܝܥܬܐ ܕܥܘܕܪܢܐ، ܡܢ مؤسسين ܝܘܢ ܗܘܐ، ܡܢ، ܡܐ ܟܐܡܪܝ ܠܗ، هيئة العليا ܝܘܢ ܗܘܐ، ܘܡܢ مؤسسين ܕجمعية بابل الخيرية ܝܘܢ ܗܘܐ. ܗܘܝܐ ܝܘܢ رئيس لجنة إدارة ܕܥܕܬܐ ܕܫܩܠܒܐ ܩܐ ܫܢ̈ܐ، ܘܡܢܕܝ ܕܘܠܗ ܗܘܝ ܡܪܬܒܐ ܝܘܢ ܘܡܘܪܙܐ ܝܘܢ ܘܠܐܕܝܘܡ ܝܠܗ ܕܘܟܬܘ ܡܘܚܙܝܬܐ. ܦܠܝܚܐ ܝܘܢ ܓܘ ܕمجتمع ܚܕܐ ܓܗܐ ܐܚܪܬܐ ܓܘ ܫܩܠܒܐ، الموضوع ܕܐܟܝ ܡܚܕܡܚ ܠܗ ܥܕܬܐ ܘܚܕܡܚ ܠܗ مجتمع، ܩܒܪ̈ܘܬܐ، ܕܐܟܝ ܥܒܕܚ تعامل مزارات، ܕܐܟܝ ܥܒܕܚ ܠܗ تطوير، ܕܐܟܝ ܦܠܚܚ ܓܘܗ، ܕܐܟܝ ܥܒܕܚ ܠܗ صيانة، ܓܘ ܕܗܘ مجال ܝܫ ܦܠܝܚܐ ܝܘܢ، ܘܡܢ ܕܐܝܐ، ܓܘ ܟܠܗ فترة ܗܘܝܐ ܝܘܢ ܩܪܝܒܐ ܠإعلام، ܩܪܝܒܐ ܠنشاطات جماهيرية، ܩܪܝܒܐ ܠܐܢܫ̈ܐ، ܩܪܝܒܐ ܠܣܢܝܩ̈ܐ، ܩܪܝܒܐ ܠܥܝܩ̈ܐ، بكل مجال، بكل المجالات. حسب ܕܗܘ موقع ܕܗܘܐ ܠܝ. ܡܢ موقع ܕفلان ܝܠܐ ܓܘ مدرسة ܝܠܗ ܣܢܝܩܐ ܝܠܗ ܗܝܪܬܐ، ܡܢ ܗܘ ܐܚܪܢܐ ܣܢܝܩܐ ܝܠܗ ܡܚܒܪܐ ܕفلان ܡܠܦܢܐ ܕܐܟܝ ܡܗܝܪܚ ܠܗ. ܐܢܐ ܐܚܪܢܐ ܓܘ أقسام داخلية، ܓܢܘܪ ܓܘ ܣܝܥܬܐ ܕܥܘܕܪܢܐ، ܓܘ أقسام داخلية ܐܝܬ ܗܘܐ ܝܠܘܦ̈ܐ وطلاب. ܡܛܝܬܐ ܝܠܗ لحد ܟܠ ܣܢܝܩܘܬܐ ܩܝܡܢ بواجب ܕܝܗ. ܘܐܢܝ ܟܚܙܢ ܠܗ ܕܗܐ ܒܕܘܟܢ̈ܐ، ܟܠ ܚܕ ܐܝܬ ܠܗ مركز ܕܓܢܗ، ܝܗܒܠ ܠܗ شهادة ܩܬܗ. ܟܙܕ ܡܦܠܘܚܐ ܕܐܢܫ̈ܐ، ܡܦܠܘܚܐ ܕܐܢܫ̈ܐ ܘܠܐܕܝܘܡ ܓܘ حكومة، ܓܘ قطاع خاص، ܚܒܪ̈ܘܬܝ، شركات، ܠܐ ܝܘܢ ܩܛܝܥܐ دائما ܐܢܐ علاقات ܕܐܝܬ ܠܝ ܡܘܦܠܚܐ ܝܘܢ ܩܬ ܕܒܢܝ̈ ܐܘܡܬܝ، ܩܬ ܕܐܢܫ̈ܐ ܢܘܟܪ̈ܝܐ ܙܐ. ܠܘܠܐ ܠܝ ܟܘ ܓܗ ܦܘܪܫܘܢܝܐ ܒܝܢ ܕܗܝ ܪܢܓ ܘܗܘ ܪܢܓ ܐܚܪܢܐ، ܒܝܢ ܝܠܕ̈ܐ ܕܗܝ طائفة ܘܕܗܝ طائفة ܐܚܪܬܐ، ܘܒܝܢ ܕܗܝ دين ܘܗܝ دين ܐܚܪܢܐ، ܬܘܕܝܬܐ ܘܬܘܕܝܬܐ ܐܚܪܬܐ. ܬܚܡܢܬܐ ܪܒܐ ܛܒܬܐ ܝܠܗ. نعم، ܒܝܢ ܕܗܝ ܐܘܡܬܐ ܘܗܝ ܐܘܡܬܐ ܐܚܪܬܐ، ܒܝܢ ܡܕܝܢܬܐ، ܗܝ ܡܕܝܢܬܐ ܘܗܝ ܡܕܝܢܬܐ ܐܚܪܬܐ. ܟܘ ܓܗ ܠܘܠܐ ܠܝ ܦܘܪܫܘܢܝܐ، ܘܦܠܝܚܐ ܝܘܢ ܩܐ ܟܠܗ ܡܢ ܗܕܟ ܐܢܫ̈ܐ ܐܝܟ ܕܬܟܪܝ ܫܡܝ ܟܕ ܝܠܗ. ܗܕܟ ܝܠܗ ܫܪܪܐ ܝܠܗ. ܗܪ ܕܐܟܝ ܗܪ ܗܘܝܐ ܝܠܗ ܫܘܠܢ̈ܐ ܐܚܪ̈ܢܐ، ܝܥܢܝ ܠܐ ܒܚܣܪܢܐ، لكن ܐܝܓܗ ܕܟܬܝܐ ܟܬܟܪܐ، ܒܐܠܦ̈ܐ ܕܐܢܫ̈ܐ ܝܘܢ ܡܘܦܠܚܐ ܒܠܟܐ. ܘحتى ܫܘܠܢ̈ܐ مشاكل ܕمجتمع ܒܪܝܐ ܝܢܐ ܒܝܢ ܒܝܬܘܬܐ ܘܒܝܬܘܬܐ، ܒܝܢ مدير وموظف، ܒܝܢ فلان وفلان. ܐܕܝܘܡ ܐܝܬ ܗܘܐ ܠܝ ܚܕ موعد ܗܕܟ ܚܕ ܩܛܪܐ ܐܝܬ ܗܘܐ، ܫܟܝܪܐ ܠܐܠܗܐ ܚܕ ܡܫܪܚ ܠܗ ܒܝܢ ܬܪܝ ܐܢܫ̈ܐ. ܪܒܐ ܨܦܝܝ. ܒܣܝܡܐ. ܪܒܐ ܨܦܝܝ. ܪܒܝ، ܐܠܗܐ ܒܪܟ ܟܠܗ ܐܢܐ ܝܨܝܦܘܬܐ، جهود، ܟܠܗ ܐܢܐ ܥܒܕ̈ܐ ܘܦܘܠܚܢ̈ܐ ܛܒ̈ܐ ܕܥܒܝܕܬ ܠܗ، ܘܐܢܐ ܦܪܨܘܦܐܝܬ ܐܝܟ ܕܬܟܪܝ ܩܡ ܩܠܝܠ، ܝܥܢܝ ܡܨܢ ܗܘܢ ܚܕ ܡܢ ܣܗܕ̈ܐ، أحد الشهود، ܘܠܐ ܝܠܗ ܡܫܦܪܬܐ، ܠܝܬ ܠܝ ܚܕ ܡܢܕܝ ܩܕ ܡܫܦܪܢ ܘܥܒܕܢ مجاملة، ܣܒܒ ܐܝܟ ܕܐܡܝܪܝ ܗܘܝܢ ܩܪܝܒܐ ܡܢ ܡܝܩܪܘܬܘܟ ܒܚܕ ܡܫܩܠܐ ܡܢ ܡܙܠܬܐ ܕܡܝܩܪܘܬܘܟ، ܐܝܓܗ ܕܐܝܬ ܗܘܐ ܗܕܡܐ ܓܘ ܦܪܠܡܢܐ ܕܐܩܠܝܡܐ، ܐܢܐ ܝܘܢ ܗܘܐ ܩܪܝܒܐ ܡܢ ܡܝܩܪܘܬܘܟ ܘܣܗܕܐ ܝܘܢ ܠܥܒܕ̈ܐ ܘܦܘܠܚܢ̈ܐ ܛܒ̈ܐ ܘܗܝܪ̈ܝܬܐ ܕܝܬ ܥܒܝܕܐ ܠܗ ܩܐ ܐܢܫ̈ܐ، ܘܚܫܒܢ ܐܝܐ ܝܗܘܐ ܚܕ ܡܢܗܪܬܐ ܨܦܝܝ ܩܐ ܬܪܝ ܡܢܕܝܢ̈ܐ ܙܥܘܪ̈ܐ ܩܡ ܡܢܫܢ، ܐܢܐ ܚܫܒܢ ضروري ܝܠܗ ܕܐܡܪܢ. ܚܕ، ܫܩܠܬܝ ܘܝܗܒܠܬܝ ܘعلاقات ܕܝܕܝ ܡܢ ܟܠܗ ܥܕܬ̈ܐ ܕܥܡܐ ܕܝܢ ܒܣܡܬܐ ܝܠܗ، ܘܟܠܗ ܡܝܩܪܝ ܠܝ ܘܟܠܗ ܡܝܩܪܢ ܘܩܐ ܟܠܗ ܦܠܚܢ، ܣܒܒ ܚܫܒܢ ܓܢܝ ܡܢ ܟܠܗ ܘܬܐ ܟܠܗ. ܘܐܝ ܥܕܬܐ ܓܘܢܝܬܐ ܝܠܗ ܗܪ ܚܕܐ. ܐܢܐ ܗܪ ܚܕܐ، ܡܢ ܟܠܗ طائفة ܘܬܐ ܟܠܗ طائفة ܘܡܢ ܟܠܗ ܥܕܬ̈ܐ ܝܘܢ ܩܪܝܒܐ. ܘܒܬܪ ܕܗܝ ܓܗܐ ܦܠܝܚܐ ܝܘܢ ܗܡ ܓܘ ܡܢܕܝ ܐܚܪܢܐ، مثلا ܐܢ ܗܘܐ ܝܘܢ عضو غرفة تجارة ܕܐܪܒܝܠ، ܝܘܢ عضو مؤسس ܓܘ هيئة، ܡܐ ܟܐܡܪܝ ܠܗ اتحاد رجال الأعمال العراقيين، فرع ܕܐܪܒܝܠ. عضو غرفة التجارة العراقية الأمريكية، عضو نقابة المحاسبين، عضو مؤسس لنقابة المحاسبين في كردستان، عضو جمعية الاقتصاديين العراقيين، عضو فخري ܓܘ مركز الأكاديمي، مثلا ܗܕܟܐ ܡܢ ܕܐܢܐ ܡܢܕܝܢ̈ܐ ܪܒܐ ܝܘܢ ܦܠܝܚܐ، ܘܠܐ ܠܝ ܫܘܦܐ ܕܓܢܝ ܓܘܝܗܝ. ܪܒܐ ܨܦܝܝ. ܣܒܪܢ ܝܠܗ ܒܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܩܕ ܗܘܬ ܐܡܝܢܐ تستمر ܒܐܢܐ ܥܒܕ̈ܐ ܘܦܘܠܚܢ̈ܐ ܛܒ̈ܐ ܕܝܢܐ ܦܐܪ̈ܐ ܩܐ ܚܠܡܬ ܘܩܐ ܬܫܡܫܬܐ ܕܟܢܘܫܝܐ ܘܕܥܡܐ. ܒܣܝܡܐ ܚܝܝ، ܒܣܝܡܐ ܣܝܕ، ܡܐ ܐܝܐ ܒܕ ܐܬܝܐ ܡܢ أنه ܒܪܢܫܐ ܐܝܬ ܓܘܗ ܚܝܠܐ. ܗܘ ܚܝܠܐ ܐܢ ܠܐ ܡܦܠܚ ܠܗ ܬܐ ܓܢܗ، ܬܐ ܒܝܬܘܬܗ، ܬܐ ܐܘܡܬܗ، ܬܐ ܥܕܬܗ، ܬܐ ܐܬܪܐ ܕܝܕܗ، ܬܐ ܫܒܒ̈ܐ، ܬܐ ܚܒܪ̈ܘܬܐ، ܗܘ ܚܝܠܐ ܐܘ ܗܝ طاقة ܒܦܠܚܐ ܘܒܝܩܕܐ ܘܒܐܟܠܐ ܠܗ ܐܘܢ. ܦܩܝ ܠܗ ܡܦܠܚܢ ܐܢܐ ܬܐ ܟܠܗ. ܡܢܕܝ ܛܒܐ، ܪܒܐ ܨܦܝܝ. ܝܠܗ ܚܕ ܐܣܐ، ܚܕ مبدأ ܪܒܐ ܛܒܐ ܘܒܣܝܡܐ ܪܒܝ. ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܒܣܝܡܐ ܚܝܝ. ܝܗܘܐ ܡܢܗܪܬܐ ܒܣܡܬܐ. ܚܫܒܢ ܣܠܡ ܬܐܘܡܐ ܟܟܘ ܝܠܗ ܝܕܝܥܐ، ܝܠܗ معروف ܓܘ ܡܨܥܐ ܕܟܢܫܐ ܘܥܡܐ ܕܝܢܝ ܘܫܘܬܐܣ̈ܐ ܡܫܚܠܦ̈ܐ. ܐܦܢ ܐܝܬ ܚܕܟܡܐ ܦܪ̈ܨܘܦܐ ܡܝܩܪ̈ܐ ܕܠܐ ܝܕܥܝ ܠܗ ܡܢ ܪܚܩܐ، ܐܕܝܘܡ ܝܘܡܐ ܓܘ ܕܐܝܐ ܡܢܗܪܬܐ ܚܫܒܢ ܩܡ ܗܘܐ ܠܗ ܚܕ ܨܘܪܬܐ ܛܒܬܐ ܪܒܝ. ܗܕܝܐ ܡܫܪܚ ܒܐܘܐ ܐܝܐ ܚܕܪܬܐ جولة ܦܪܠܡܢܝܬܐ. ܬܚܒܐܝܬ تحديداً ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܐܝܟ ܕܝܕܥܢ ܘܝܠܗ معلومة عامة، إنه ܫܢܬܐ ܕ1991 ܗܘܐ ܠܗ ܡܦܨܬܐ ܕܐܕܪ، انتفاضة آذار، ܘܦܪܩ ܗܘܐ ܠܗ ܐܗܐ ܐܩܠܝܡܐ ܡܢ ܫܘܠܛܢܐ ܕܚܘܟܡܐ ܕܝܟܬܬܘܪܝܐ ܕܕܥܒܪ، ܘܫܢܬܐ ܕ92 ܐܚܪܢܐ ܡܫܪܘܝܐ ܝܠܗ ܚܝ̈ܐ ܣܝܣܝ̈ܐ ܐܡܪܚ ܟܠܢܐܝܬ ܒܪܒܐ ܚܩܠܐ، ܘܚܕ ܡܢܗ ܥܡܠܐ ܦܪܠܡܢܝܐ. ܚܕ ܡܢܗܪܬܐ ܒܘܬ ܕܐܢܝ ܐܪ̈ܐ، أجواء، حيثيات البدايات. ܝܥܢܝ ܒܪܐ ܠܗ ܡܦܨܬܐ ܕ91، ܒܪܐ ܠܗ ܠܝܬ ܫܘܠܛܢܐ، ܠܝܬ ܚܕ إدارة ܩܐ ܕܗܘ ܐܢܫܐ. ܣܦܝܩܘܬܐ إدارية، ܠܐ، ܣܦܝܩܘܬܐ ܠܝܬ ܗܘܐ أول مرة، ܚܪܬܐ ܒܪܐ ܠܗ. ܐܝܓܗ ܕܓܪܫ ܠܗ ܚܘܟܡܐ ܕܥܝܪܩ ܡܐܟܐ، ܗܝܓܗ ܒܪܐ ܠܗ ܣܦܝܩܘܬܐ. ܘܗܘܐ ܩܕܡ ܕܗܝܓܗ ܗܘܐ برەی کوردستانی، أو جبهة الكردستانية ܗܘܐ، ܐܝܢ ܗܘܐ ܡܕܒܪܐ ܗܘܐ ܠܗ منطقة ܘܚܕ إدارة ܦܫܝܛܬܐ، حسب إمكانيات ܕܗܝܓܗ، لأن ܠܝܬ ܗܘܐ ܚܕ ܡܢܕܝ. ܒܠܟܐ ܝܗܘܐ رواتب ܚܙܬ ܗܘܐ ܠܗ ܡܢ بغداد، لكنه ܠܝܬ ܚܕ ܡܕܒܪܢܘܬܐ ܩܐ منطقة. ܘܠܚܪܬܐ ܓܪܫ ܠܗ ܒܚܕ ܓܗܬܐ ܫܘܠܛܢܐ ܕܒܓܕܕ، ܓܪܫ ܠܗ، ܘܫܪܐ ܠܗ ܠܐܟܐ ܡܬܚܡܘܢܐ ܓܘ ܕܚܕ إدارة سياسية ܩܐ منطقة. ܐܝܬ ܗܘܐ جبهة الكردستانية، ܐܝܢ ܗܘܐ إدارة، جبهة الكردستانية ܗܘܐ ܓܘ ܡܫܘܕܪܐ ܕܓܒ̈ܐ، ܘܠܐ ܟܠܗ ܓܒ̈ܐ، ܚܕܟܡܐ ܓܒ̈ܐ. ܐܢܝ ܝܢ ܗܘܐ ܥܒܕܝ ܗܘܐ ܠܗ إدارة. ܬܘܚܡܢܐ ܥܒܕܝ إدارة ܪܫܡܝܬܐ ܩܐ ܐܬܪܐ ܠܐܟܐ، ܣܒܒ ܚܘܟܡܐ ܓܪܫ ܠܗ، بغداد ܓܪܫ ܠܗ ܡܐܟܐ. ܦܡܬܘܚܡܢܐ ܥܒܕܝ ܓܒܝܬܐ، ܡܓܘܒܐ ܠܗ برلمان كردستان، ܡܘܬܒ ܠܗ صياغة قانون رقم 1 ܕܐܟܝ ܡܓܒܝ وتعريف ܩܐ شعب كردستان ܡܐ ܝܠܗ، من ماذا يتكون شعب كردستان. ܘܚܪܬܐ ܡܘܬܒ ܠܗ ܩܬ ܕܐܚܢܢ ܩܠܢ ܐܝܟ ܟܪܣܛܝܢ̈ܐ ܒܐܡܪܬ ܠܗ، ܐܝܟ ܐܬܘܪ̈ܝܐ ܟܠܕܝ̈ܐ ܣܘܪ̈ܝܝܐ ܒܐܡܪܬ ܠܗ، ܡܘܬܒ ܠܗ ܟܘܬܐ ܚܡܫܐ ܐܢܫ̈ܐ. ܗܝܓܗ ܗܘܐ ܡܘܬܒ ܠܗ 101 ܐܢܫܐ، ܗܕܡܐ ܕبرلمان. ܡܢܝܢܐ ܟܠܢܝܐ، ܡܢܝܢܐ ܟܠܗ 101. ܦܚܡܫܐ ܕܝܢ ܡܢ ܗܘܐ. مهم، ܒܪܐ ܠܗ ܓܒܝܬܐ ܘܡܘܬܒ ܠܗ برلمان ܘܡܘܬܒ ܠܗ حكومة ܝܘܡܐ ܒܪܐ ܠܗ ܓܒܝܬܐ ܝܘܡܐ ܕ19/5/92. 92. ܘܡܘܬܒ ܠܗ حكومة كردستان كابينة ܩܕܡܝܬܐ، 4/7/1992. ܡܘܫܪܐ ܠܗ ܦܠܚܐ ܘܐܢܫ̈ܐ ܫܚܝܢ̈ܐ، ܩܐ ܡܓܒܘܝܐ ܫܚܝܢ̈ܐ ܘܩܐ ܦܠܚܐ ܫܚܝܢ̈ܐ ܘܩܐ ܕܡܥܡܘܪܐ ܕكردستان ܫܚܝܢ̈ܐ. ܐܝܬ ܗܘܐ ܠܗܘܢ ܣܒܪܐ ܘܐܝܬ ܗܘܐ ܠܗܘܢ ܗܝܒܝ أنه ܦܪܩ ܠܗ ܡܢ ܚܕ ܚܝܠܐ ܕܚܕ ܫܘܠܛܢܐ ܕܝܟܬܬܘܪܝܐ ܕܐܗܐ ܒܕܐܟܝ ܫܘܠܛܢܐ ܕܓܢܗ، نعم. رغم أنه ܐܝܬ ܗܘܐ ܐܣܩܘܬܐ ܪܒܐ، ܠܝܬ ܒܪܩܐ، ܠܝܬ ܡܝܐ، ܠܝܬ خدمات، ܠܝܬ ܐܘܪ̈ܚܬܐ، ܠܝܬ ܟܝܕܢ ܡܗܐ، ܘܐܬܪܐ ܟܠܗ ܣܛܝܡܐ ܘܐܟܐ ܣܛܝܡܐ ܬܪܝ ܓܗ̈ܐ ܘحصار، ܦܠܝܛܐ ܡܢ ܩܪܒܐ، وحصار، ܦܠܝܛܐ ܡܢ ܦܠܫܐ، ܬܪܝ ܦܠܫܐ ܒܬܪ ܚܕܕܐ، وحصار ܐܝܬ ܒܘܫ ܡܢ ܚܕ حصار ܪܫܢ. لكنه ܐܢܫ̈ܐ ܒܘܫ ܛܢ، ܒܘܫ ܗܪ ܦܨܝܚܐ ܝܢܐ ܗܘܐ. ܘܐܝܬ ܗܘܐ ܠܗܘܢ حماس. ܐܝܬ ܗܘܐ ܠܗܘܢ حماس ܘܐܝܬ ܗܘܐ ܠܗܘܢ أمل أنه ܡܛܝ ܠܚܕ ܝܘܡܐ. ܪܒܐ ܨܦܝܝ. ܦܡܫܪܐ ܠܗ ܚܪܬܐ ܓܪܫ ܠܗ دورة ܩܕܡܝܬܐ ܕبرلمان ܡܘܓܪܫ ܠܗ 13 ܫܢ̈ܐ، ܠܐ ܒܪܐ ܠܗ ܦܠܫܐ ܒܝܢ ܕܐܢܝ ܬܪܝ ܓܒ̈ܐ ܕܠܐܟܐ ديمقراطية واتحاد. طبعاً، ܘܚܙܝ ܠܗ، ܝܥܢܝ، ܒܬܪ دورة ܩܕܡܝܬܐ ܟܡܐ ܐܚܪܢܐ ܐܕܝܘܡ ܗܠ ܐܕܝܘܡ ܝܘܡܐ ܗܘܝܐ؟ دورة ܩܕܡܝܬܐ ܓܪܫ ܠܗ 13 ܫܢ̈ܐ، ܡܢ 92 ܘܠ 2005. ܚܪܬܐ ܡܫܪܐ ܠܗ 4 ܫܢ̈ܐ ܓܪܫܐ. ܝܥܢܝ ܓܘܢܐܝܬ ܐܝܓܗ ܕܒܪܚ ܚܕ ܓܕܫܐ، ܝܥܢܝ ܓܘܢܐܝܬ ܓܘ إقليم، ܚܕܟܡܐ ܗܘܐ ܠܗ ܡܥܒܕܢܘܬܐ، تأثير، إنه ܒܠܟܐ ܕܐܝܐ دورة ܕبرلمان ܒܐܙܠܐ ܚܕܟܡܐ ܝܪ̈ܚܐ ܠܩܕܡܐ، ܐܝܐ ܘܦܘܝܢܬܐ ܡܗܝܡܢ ܟܠ ܐܬܪܐ. ܓܘ ܕܐܬܝܐ ܡܫܟܠܐ برلمان ܚܕܬܐ ܘحكومة ܚܕܬܐ، ܐܢܫ̈ܐ ܒܗܘܐ ܠܗܘܢ ܣܒܪܐ ܚܕܬܐ ܘأمل ܚܕܬܐ أنه ܒܗܘܐ ܚܕ ܡܢܕܝ، ܘܠܐ ܚܫܒܬ أنه ܒܪܝܐ ܚܕ مشكلة ܓܘ برلمان، ܝܢ ܒܝܢ ܬܪܝ ܓܒ̈ܐ، ܝܢ ܓܘ حكومة، ܠܝܬ ܠܗ ܡܥܒܕܢܘܬܐ ܠܟܠܗ، ܡܐܟ ܕܐܡܪܝ ܠܗ مرافق ܕܚܝ̈ܐ ܠܐܟܐ. أكيد. ܐܕܝܘܡ ܝܘܡܐ ܪܒܝ ܡܝܩܪܐ ܒܥܕܢܐ ܕܡܣܓܠܬܐ ܕܐܗܐ ܚܠܩܬܐ، تسجيل ܕܐܗܐ ܚܠܩܬܐ، ܝܘܚ ܗܘܐ ܓܘ ܐܡܪܚ ܦܠܓܐ ܝܢ ܚܬܡܐ ܕܝܪܚܐ ܕ8 ܫܢܬܐ ܕ2023، ܕܘܪܬܐ ܕܚܡܫܐ ܝܗܘܐ ܐܝܐ ܕܚܠܨ ܠܗ. ܐܝܐ ܕܘܪܬܐ ܚܠܨ ܠܗ ܘܦܝܫܐ ܡܗܕܪܬܐ ܩܐ ܓܘܒܝ̈ܐ ܚܕ̈ܬܐ. ܚܫܒܢ ܦܝܫ ܠܗܘܢ ܬܘܚܒܐ ܐܢ ܐܝܐ ܝܕܥܬܐ معلومة ܠܐ ܝܠܗ ܓܠܛܐ ܒܝܪܚܐ ܕܫܒܛ، ܫܢܬܐ ܕܐܬܝܐ، 2024. ܪܒܐ ܨܦܝܝ ܪܒܝ. ܗܕܝܐ، ܡܢ ܕܐܝܐ ܡܢܗܪܬܐ ܕܡܝܩܪܘܬܘܟ، ܝܥܢܝ ܥܡܠܐ ܦܪܠܡܢܝܐ ܓܘ ܐܩܠܝܡܐ ܕܟܘܪܕܣܬܢ ܡܫܘܪܝܐ ܝܠܗ ܡܢ ܫܢܬܐ ܕ92. ܗܢܐ ܘܕܝܢ، بمعنى ܩܕܝܡܐ ܝܠܗ، سبق، ܥܡܠܐ ܦܪܠܡܢܝܐ ܓܘ ܥܝܪܩ ܚܕܬܐ، ܐܡܪܚ ܓܘ ܥܝܪܩ ܚܕܬܐ، في العراق الجديد بعد 2003، ܣܒܒ ܬܡܐ ܡܫܘܪܝܐ ܝܠܗ ܚܫܒܢ 2005 ܝܢ 6 ܒܬܪ ܫܪܪܬܐ ܕܩܢܘܢܐ ܐܣܝܐ، بعد إقرار القانون الأساسي، الدستور. بمعنى، ܓܘ ܐܩܠܝܡܐ ܐܝܬܢ ܢܣܝܘܢܐ، تجربة أكثر من 10 سنوات، ܗܠ 15 ܫܢ̈ܐ. ܐܪܐ ܗܠ ܐܗܐ ܡܢܕܝ ܡܘܥܒܕܐ ܝܠܗ ܕأداء ܕܦܪܠܡܢܝ̈ܐ ܕܐܩܠܝܡܐ ܡܢ ܟܠܗ كتلة ܓܘܢܐܝܬ ܓܘ ܡܘܬܒܐ ܕܩܝܘܡܐ ܕܒܓܕܕ ܕعراق تميز ܒܚܕ ܦܪܝܫܘܬܐ ܟܕ ܐܝܬ ܗܘܐ ܠܗܘܢ ܢܣܝܘܢܐ ܒܘܫ قديمة سابق؟ ܡܗܝܡܢ، ܐܢܐ ممكن قصة ܗܘܢ ܩܫܝܐ ܓܘ تعابير ܕܝܕܝ ܠܐܟܐ. ܕܘܪܐ ܩܕܡܝܬܐ ܕܦܪܠܡܢ ܠܐܟܐ، ܦܩܘܕܘܬܐ ܕܓܒܐ ܐܬܐ ܠܗ ܛܠܒܐ ܡܢ ܐܢܫ̈ܐ، ܐܝܡܐ ܐܢܫܐ ܐܝܬ ܠܗ ܫܘܦܐ ܓܘ ܟܪܘܫܝܐ، ܐܝܡܐ ܐܝܬ ܠܗ ܢܣܝܢܐ، ܐܝܡܐ ܐܝܬ ܠܗ خبرة، ܐܝܡܐ ܐܝܬ ܠܗ إمكانية، ܐܝܡܐ ܐܝܬ ܠܗ جرأة. ܩܕ ܡܩܪܒ ܓܢܗ ܝܥܢܝ؟ ܩܕ ܐܬܐ، ܩܕ ܩܒܠ ܗܘܐ ܓܘ ܠܝܣܬܐ ܕܗܘ ܓܒܐ ܩܐ ܦܪܠܡܢ. ܝܥܢܝ ܗܘ مرشحين. مرشحين. ܘܚܕ ܡܢܕܝ ܒܣܝܡܐ ܝܗܘܐ أنه ܓܒܐ خط ܩܕܡܝܐ ܘخط ܬܪܝ ܩܡ ܡܬܝ ܠܗ، ܩܡ ܡܬܒܝ ܠܗ ܓܘ ܦܪܠܡܢ. ܡܣܒܒ ܝܕܥܝ إمكانية ܕܝܕܗ ܡܗܐ ܝܠܗ ܘܐܝܩܪܐ ܕܝܕܗ ܡܗܐ ܝܠܗ، ܟܡܐ ܗܘܝܐ ܝܠܗ ܩܕܡ ܕܗܝܓܗ ܓܘ ܡܐ تجربة سياسية عسكرية ܓܘ ܦܝܫܡܪܓܘܬܐ. ܘܠܐ ܠܗ. ܕܐܗܐ ܡܫܪܐ ܠܗ ܕܘܪܐ ܩܕܡܝܬܐ ܕܦܪܠܡܢ ܘܕܘܪܐ ܕܬܪܝ ܒܘܫ ܙܘܕܐ قرارات وقوانين ܦܠܛܝ ܗܘܘ ܠܕܗܘ أساس التوافقي. ܕܐܟܝ ܐܢܐ ܓܒܐ ܐܬܝ ܠܚܕܕܐ ܡܦܠܛܝ ܚܕ قانون ܕܐܟܝ ܕܝܠܗ ܢܛܪܐ ܠمصلحة العامة. ܫܪܐ ܠܗ ܕܘܪܐ ܕܬܠܬܐ ܪܝܚܐ ܕمعارضة ܐܝܬܝܐ. ܦܠܝܛ ܠܗ ܚܕ ܩܠܐ ܕܢܪܙܝܘܬܐ. ܘܚܫܒܢ ܗܘ ܡܢܕܝ ܟܝܢܝܐ ܝܠܗ، ܘܪܒܐ ܟܝܢܝܐ ܝܠܗ، ܚܕ تجربة ܚܕܬܐ ܗܘܐ. ܝܠܗ صحي في العمل السياسي. ܦܝܠܦ ܠܗ، ܦܗܘܐ ܚܕ تجربة ܚܕܬܐ ܓܘ ܦܪܠܡܢ، أنه ܠܐ ܟܠ أعضاء ܕܦܪܠܡܢ ܝܢܐ ܡܬܦܩܐ ܩܕܡ ܡܐ ܕܝܗܒܝ ܩܠܐ، ܡܬܦܩܐ ܝܢܐ ܠܝܗܒܠܬܐ ܕܩܠܐ ܕܐܟܝ ܦܠܛܝ. ܦܝܫܝ ܡܢ 101 مثلا 90 ܝܗܒܝ ܩܠܐ، ܝܢ 80 ܝܗܒܝ ܩܠܐ. ܦܝܫ ܠܗ ܚܕ ܩܠܐ ܕܢܪܙܝܘܬܐ، ܠܐܟܐ ܦܝܫ ܠܗ معارضة ܘܚܕܟܡܐ ܓܒ̈ܐ ܗܘܐ ܠܗܘܢ ܕܘܪܐ ܕمعارضة، ܫܩܠ ܠܗ ܕܘܪܐ ܕمعارضة. ܦܗܘܐ ܠܗ ܚܕ تجربة ܚܕܬܐ أنه ܐܢܫܐ ܝܠܦ ܠܗ. ممكن ܐܢܐ ܐܝܬ قانون ܠܚܘܕܝ ܗܘܝܢ معارض. ܠܚܘܕܝ ܐܢܐ ܗܘܝܢ معارض. ܚܕ ܗܕܡܐ ܠܚܘܕܝ ܗܘܝܢ معارض، ܘܚܕ قانون مهم. ܒܪܐ ܠܗ، مع الأسف، ܕܐܬܐ ܕܘܪܐ ܕܐܪܒܥܐ ܘܚܡܫܐ، ܒܪܐ ܠܗ ܚܕ ܡܢܕܝ ܐܚܪܢܐ عكس ܕܕܘܪܐ ܕܚܕ ܘܬܪܝ ܕܩܕܡܝܐ ܘܬܠܬܐ. ܗܘ ܕܝܠܗ. أولا، ܫܪܐ ܠܗ ܐܢܫ̈ܐ ܠܐ ܡܬܝܐ ܡܢ خط ܩܕܡܝܐ ܘخط ܬܪܝ ܕܓܒܐ ܡܬܒܝ ܠܗ ܓܘ ܦܪܠܡܢ. ܣܒܒ ܡܬܒܬ خط ܚܕ ܘܬܪܝ ܓܘ ܦܪܠܡܢ، ܝܢ ܬܠܬܐ ܡܬܒܬ ܓܘ ܦܪܠܡܢ، ܗܘ ܝܕܥ مصلحة شعب ܕܝܗ ܐܝܟܐ ܝܠܗ. ܘܐܝܬ ܠܗ ܢܣܝܢܐ، ܘܝܕܥ مسؤولية، ܘمسؤولية ܕܝܗ، ܘمسؤولية ܕܓܒܐ ܕܝܗ، ܘشركة ܕܓܒܐ ܕܝܗ، ܠܡܐ أساس ܝܠܗ، ܠܡܐ مستوى ܝܠܗ، ܩܕ ܐܬܐ ܘܫܩܠܬܐ ܕܩܛܝܬܐ ܘܝܗܒܠܬܐ ܕܩܠܐ. ܐܝܬ ܚܕܟܡܐ ܠܐ، لازم ܩܐ ܟܠ ܡܢܕܝ ܕܥܪ ܠܓܒܐ ܕܝܗ، ܒܩܪ ܡܢܗ ܡܐ ܒܗܘܐ موقف ܕܝܗ. ܝܗܒܢ ܩܠܐ ܝܢ ܠܐ ܗܕܟܐ. ܫܪܐ ܠܗ ܓܘ تجربة، ܓܘ ܕܘܪܐ ܕܬܠܬܐ ܚܕ ܡܢܕܝ ܚܕܬܐ. ܦܕܐܗܐ ܠܐ، ܦܝܫ ܠܗ ܡܬܝ ܐܢܫ̈ܐ ܠܕܗܘ أساس، ܗܐ ܦܠܢ ܚܘܫ ܙܡܪܐ ܝܠܗ، ܐܢܫ̈ܐ ܒܝܗܒܝ ܠܗ ܩܠܐ. ܗܐ ܦܠܢ ܡܬܥܠܢܐ ܕܓܘܬܐ ܝܠܗ، ܐܢܫ̈ܐ ܒܝܗܒܝ ܠܗ ܩܠܐ. ܝܥܢܝ ܡܥܢܝܐ ܕܡܚܟܝܬܘܟ ܪܒܝ، ܐܡܪܚ ܠܥܡܝܘܬܐ، شعبية، ܐܦܢ ܗܘܐ ܩܪܝܒܐ ܡܢ ܦܘܠܚܢܐ، ܝܥܢܝ ܬܪܝ ܡܢܕܝܢ̈ܐ ܝܬܘܢ. ܚܕ ܝܠܗ شعبية، ܘܗܘ ܐܢܫܐ ܕܩܡ ܡܬܝ ܠܗ ܬܡܐ ܠܝܬ ܠܗ ܟܘ ܢܣܝܢܐ ܘܟܘ خبرة ܓܘ عمل البرلماني. ܗܘ ܚܕ غلطة ܪܒܐ ܓܘܪܐ ܝܗܘܐ ܩܡ ܡܘܕܝ ܠܗ أحزاب. ܕܬܪܝ، ܚܕܟܡܐ أحزاب ܡܬܘܚܡܢܝ ܕܐܟܝ ܡܬܚ ܦܠܢ ܡܬܚ ܠܗ ܓܘ ܦܪܠܡܢ ܩܕ ܕܡܢܚ ܠܗ ܚܝܘܬܗ، ܡܬܒܝ ܠܗ ܚܕ راتب. ܗܘ ܒܪܢܫܐ ܕܡܬܚܡܢ ܗܕܟܐ، ܗܘ ܓܒܐ ܕܡܬܚܡܢ ܗܕܟܐ، ܝܠܗ ܡܬܚܡܘܢܐ ܚܕ طريقة ܠܐ ܕܘܙ، ܘܠܝܬ ܠܗ ܗܝܟ حرص لمصلحة شعب ܕܝܗ. ܐܢ ܝܗܒܬ ܠܝ ܦܣܣܐ ܪܒܝ، ܐܢܐ ܠܐܟܐ ܒܥܒܪܢ ܓܘ ܚܕ ܕܘܪܫܐ ܡܢ ܡܝܩܪܘܬܘܟ. ܐܘܐ ܢܘܩܙܐ ܕܬܪܝ، ܕܡܓܒܝ ܚܕ ܦܪܨܘܦܐ ܩܕ ܡܗܪܝ ܠܗ ܒܚܝܘܬܐ ܕܝܗ، ܠܝܬ ܠܝ ܐܣܘܪܐ ܒܝܗ، ܒܫܒܩܢܗ. ܐܝܢܐ ܢܘܩܙܐ ܩܕܡܝܐ ܕܐܡܪܘܟ ܡܝܩܪܘܬܘܟ ܒܠܟܐ ܚܙܝ ܚܕ ܐܡܢܐ، ܚܙܝ ܚܕ ܐܝܬ ܠܗ شعبية ܩܕ ܩܢܐ ܩܠܗ، ܗܕܐ ܠܐܟܐ ܒܠܟܐ ܕܚܕ، ܠܐ ܐܢܐ، ܒܠܟܐ ܕܚܕ ܡܢ ܚܙܝܢ̈ܐ ܒܐܡܪ، ܐܚܪ ܐܘܦ ܥܡܐ، شعب، ܟܢܘܫܝܐ، مجتمع، ܐܝܬ ܓܘܗ ܐܢܐ ܟܠܗ ܡܪܗܛܐ، ܐܢܐ ܟܠܗ قطاعات ܐܝܬ ܓܘܗ. ܐܝܬ ܓܘܗ ܣܝܣܘܬܐ، ܐܝܢܐ ܐܝܬ ܓܘܗ ܐܩܢܘܡܝܐ، اقتصاد، ܐܝܬ ܓܘܗ ܐܡܢܐ، فن، ܐܝܬ ܓܘܗ ܐܬܠܝܛܘܬܐ، رياضة، ܐܝܬ ܓܘܗ ܬܓܪܘܬܐ، تجارة، إلى آخره. ܦܐܘܦ ܦܪܠܡܢ، ܠܐ، البرلمان المفروض ܝܗܦܟ، يعكس مكونات الشعب، ܐܢܐ ܒܩܒܠܢ، ܒܣ لازم ܗܘܐ ܠܗ ܢܣܝܢܐ ܓܘ عمل البرلماني. ܐܝ ܡܢܘܟ، ܐܟܐ مشكلة، ܐܢܐ ܐܬܢ برلمان ܝܬܒܢ ܐܪܒܥ ܫܢ̈ܐ ܘܠܝܬ ܠܝ ܟܘ رأي، ܒܣ ܡܪܝܡܢ ܐܝܕܝ ܘܡܢܚܬܢ ܐܝܕܝ، ܐܢܐ ܡܐ ܥܒܕ ܠܝ؟ ܠܐ، أكيد، ܐܘܠܐ ܐܢ ܠܐ ܗܘܐ ܟܠ قانون ܕܦܠܛ، ما زال ܐܢܐ ܩܝܘܡܐ ܕܗܝ ܐܘܡܬܐ ܝܘܢ ܠܐܟܐ، ܩܝܘܡܐ ܕܗܘ ܥܡܐ ܝܘܢ ܠܐܟܐ، لازم ܬܚܡܢܢ ܗܘ قانون ܟܡܐ ܐܝܬ ܠܗ دور ܩܐ مصلحة شعب ܕܝܕܝ ܬܡܐ. ܐܝܬ ܠܝ ܬܪܝ واجبات ܬܡܐ ܐܢܐ. ܐܝܬ ܠܝ واجب ܩܐ ܥܡܐ، ܥܡܐ ܕܟܘܪܕܣܬܢ عامة، ܘܐܝܬܠܝ ܩܐ ܥܡܐ ܕܝܝ خاصة. ܐܢ ܚܒܪ̈ܘܬܢ ܘܐܚܘܢܘ̈ܬܢ ܩܘܪ̈ܕܝܐ ܐܝܬܠܗܘܢ ܚܕ واجب ܒܣ ܡܬܚܡܢܝ ܒشعب ܟܘܪܕܣܬܢ ܩܐ ܓܢܝܗܝ ܐܝܟ شعب الكردي، ܐܢܐ ܐܝܬܠܝ حق ܡܬܚܡܢܢ ܬܪܝ. فمسؤولية ܕܝܕܝ ܒܘܫ ܪܒܬܐ ܝܠܗ ܡܢ ܕܐܢܝ، لازم ܗܘܢ ܒܘܫ دقيق. ܕܬܪܝ، ܐܢ ܐܝܬܠܝ ܚܕ ܐܢܫܐ ܟܡܢ ܡܬܢ ܠبرلمان، okay، ܡܪ ܐܘܐ ܡܗܝܪ ܩܐ برلمانيين، ܡܪ ܡܗܝܪ ܩܐ تجربة، ܡܪ ܐܢܐ ܫ ܗܘܢ ܠܕܗܘ مستوى ܩܕ محققܢ طموح ܕܗܘ ܙܡܪܐ ܘܕܗܘ ܡܬܥܠܢܐ ܕܓܘܬܐ ܘܕܗܘ ܐܚܪܢܐ. ܐܝ ܝܠܗ ܓܒܝ. ܐܝ ܝܠܗ مهم. ܐܦ ܗܘ ܝܠܗ ܫܪܪܐ، ܐܦ ܗܘ ܝܠܗ مهم ܓܒܝ. فܕܐܗܐ ܚܙܬ ܦܝܫܠܗ ܡܓܒܘܝܐ ܕܗܕܡ̈ܐ ܕبرلمان ܩܕ ترشيح ܩܐ برلمان، ܠܐ ܝܠܗ ܠأساس ܕخبرة ܘܠܐ ܝܠܗ ܠأساس ܕنسيانا ܘܠܐ ܝܠܗ ܠأساس ܥܒܪܘܢ ܚܕܟܡܐ ܡܢܕܝܢ̈ܐ ܓܘ ܕܐܢܝ ܠܝܬ ܠܗܘܢ علاقة، ܠܝܬ ܠܗܘܢ نهائيا ܝܣܘܪܐ ܓܘ ܦܠܚܐ ܕبرلمان. ܡܢ ܗܕܟ ܚܙܬ ܩܝܘܡܐ ܥܒܪ ܓܘ برلمان ܘܦܠܝܛ ܠܗ، ܠܐ ܓܘ بروتوكول ܫܡܐ ܕܟܝܪܐ ܒܚܕ ܕܘܟܐ ܚܟܝܐ ܝܠܗ ܬܪܝ ܬܢܝܬ̈ܐ، ܘܠܐ ܠܗ ܚܕ رأي. ܣܒܒ ܫܘܠܐ ܕبرلمان ܠܐ ܝܠܗ ܒܣ ܐܘܢ ܐܙܠ ܝܗܒܠ ܩܠܐ ܘܦܠܛ ܬܡܐ. ܠܐ. ܗܘ ܕܦܠܚ برلماني، ܫܘܠܐ ܕبرلمان حقيقي، ܝܠܗ ܚܕ ܫܘܠܐ ܡܫܗܝܢܐ كبيرة، كبيرة، كبيرة. ܘܗܘ ܕܠܐ ܦܠܚ ܠܗ ܗܕܟ، ܝܠܗ ܩܠܐ ܢܟܦܐ كبيرة، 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 فܫܘܕ ܡܓܒܐ. ܝܐ ܦܠܚ ܘܒܫܗܐ، ܝܐ ܠܐ ܟܦܠܚ ܘܒܢܟܦ. فܐܘܢ ܝܠܗ خيار ܩܐ ܕܐܘܐ. ܪܒܐ ܨܦܝܝ. ܪܒܝ ܡܝܩܪܐ، ܝܥܢܝ ܐܢܐ ܓܘ ܪܥܝܢܝ ܓܘ ܒܠܝ ܝܠܗ، ܗܘܐ ܗܘܐ ܠܝ ܚܕ سؤال إنه ܡܘܕܝ ܝܠܗ ܐܢ ܢܘܩܙ̈ܐ ܕܡܨܚ ܬܡܡܚ ܠܗܘܢ ܩܕ ܪܝܡ ܫܘܝܐ، نرفع مستوى أداء ܕܒܪܠܡܢܝ̈ܐ ܦܪܝܫܐܝܬ ܕܒܢܝ̈ ܥܡܢ. ܚܫܒܢ ܚܕܟܡܐ ܡܢ ܕܐܢܝ ܢܘܩܙ̈ܐ ܕܕܟܝܪܝ ܠܘܟ ܝܠܗ ܡܢ ܕܐܢܝ ܢܘܩܙ̈ܐ. ܘܐܢ ܗܘܐ ܠܗ ܦܪܣܬ، ܗܘܐ ܠܗ ܥܕܢܐ ܓܘ ܣܗܡܐ ܬܪܝܢܐ ܕܐܗܐ ܣܘܕܐ ܕܐܗܐ ܚܠܩܬܐ، ܕܥܪܢ ܚܕܐ ܓܗܐ ܐܚܪܬܐ ܒܟܠܢ ܟܣ ܕܐܘܐ ܢܘܩܙܐ. ܘܗܕܝܐ ܐܢ ܝܗܒܬ ܠܢ ܡܣܣܐ ܦܠܛܚ ܚܕܐ ܡܢܝܚܬܐ ܟܪܝܬܐ، ܘܒܬܪ ܗܕܟ ܬܡܡܚ ܐܗܐ ܣܘܕܐ ܒܣܝܡܐ. ܚܙܝܢ̈ܐ ܚܒܝܒ̈ܐ، ܒܗܘܝܐ ܠܢ ܚܕܐ ܡܢܝܚܬܐ ܟܪܝܬܐ ܐܝܟ ܦܨܘܠܐ، ܘܡܢܕܪܫ ܒܬ ܕܥܪܚ. ܦܘܫܘܢ ܥܡܢ. ܡܢܕܪܫ ܕܝܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܣܗܡܐ ܬܪܝܢܐ ܡܢ ܐܗܐ ܚܠܩܬܐ ܕܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܐܪܚܢ ܝܠܗ ܒܪܠܡܢܝܐ ܡܝܩܪܐ، ܗܘܝܐ ܝܠܗ ܗܕܡܐ ܕܒܪܠܡܢ ܕܐܩܠܝܡܐ ܕܟܘܪܕܣܬܢ ܒܓܕܕ ܕܘܪܬܐ ܩܕܝܡܬܐ، في دورة سابقة. ܐܕܝܘܡ ܝܘܡܐ ܝܠܗ ܗܕܡܐ ܕܣܝܥܬܐ ܥܠܝܬܐ، عضو اللجنة العليا، ܠܚܘܝܕܐ ܕܒܪܠܡܢܝ̈ܐ ܟܘܪܕܣܬܢܝ̈ܐ، ܡܝܩܪܐ ܣܠܡ ܬܐܘܡܐ ܟܟܘ. ܪܒܝ ܣܠܡ، ܕܘܪܫܐ ܒܣܝܡܐ ܝܗܘܐ ܘܣܘܕܐ ܒܣܝܡܐ ܝܗܘܐ ܩܡ ܡܢܝܚܬܐ. ܬܡܡܚ ܗܪ ܓܘ ܕܐܢܝ ܣܪ̈ܢܐ، محاور، ܕܡܫܘܪܐ ܗܘܐ ܠܢ ܒܝܗ. ܡܝܩܪܘܬܘܟ ܐܡܝܪܘܟ ܒܫܘܪܝܐ ܕܚܝ̈ܐ ܒܪܠܡܢܝ̈ܐ ܓܘ ܐܩܠܝܡܐ، ܕܘܪܬܐ ܩܕܡܝܬܐ ܝܗܘܐ ܗܕܡ̈ܐ ܓܘܢܐܝܬ 105 ܡܢܝܗܝ ܝܗܘܐ ܡܡܬܠܢ̈ܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܚܫܒܢ ܐܢܐ ܓܠܛ ܠܝ. ܗܘܐ 105، ܠܐ 101. 100 ܩܐ ܩܘܪܕܝܐ ܘ5 ܩܐ ܥܡܐ ܕܝܢ. ܚܪܬܐ ܕܘܪܐ ܕܬܪܝ ܩܡ ܥܕܠܝ ܠܗ، ܩܡ ܡܘܕܝ ܠܗ 111. ܐܝܐ ܒܥܝܢ ܡܛܢ. ܐܕܝܘܡ ܝܘܡܐ ܝܠܗ 111. ܘܡܡܬܠܢ̈ܐ ܕܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ ܗܪ ܝܠܗ ܚܡܫܐ. ܐܝܬܠܢ ܡܡܬܠܢ̈ܐ ܕܥܡܐ ܐܪܡܢܝܐ ܐܫܬܐ. ܠܐܟܐ ܫܘܐܠܐ ܒܘܩܪܐ ܕܝܝ ܝܠܗ، ܝܥܢܝ ܐܚܢܢ ܐܝܟ ܥܡܐ، ܐܝܟ ܐܘܡܬܐ، ܟܠܕܝܐ ܣܘܪܝܝܐ ܐܬܘܪܝܐ، ܟܠ ܐܢܝ ܫܡܢ̈ܐ ܝܢܐ ܡܝܩܪ̈ܐ، ܝܢܐ ܚܩܝܪ̈ܐ، ܘܐܝܬܠܢ ܚܕܐ ܬܫܥܝܬܐ ܪܚܬܐ، ܝܘܚ ܒܢܘܢ̈ܐ ܫܪܫܝ̈ܐ ܕܐܘܐ ܐܬܪܐ، ܐܝܬܠܢ ܚܕܐ ܡܕܝܢܝܘܬܐ. ܠܦܘܬ ܓܘܫܡܐ ܐܘ حجم ܐܘ ܦܚܡܘܬܐ، نسبة ܕܝܢ ܓܘ ܐܩܠܝܡܐ، ܐܘܐ ܡܢܝܢܐ ܚܡܫܐ ܝܠܗ ܡܢܝܢܐ ܚܫܝܚܐ، ܝܥܢܝ ܟܐܢܐ ܝܠܗ، عادل ܝܠܗ ܩܐ ܡܡܬܠܬܢ ܓܘ ܦܪܠܡܢ؟ ܝܥܢܝ ܬܪܝ ܡܢܕܝܢ̈ܐ ܐܝܬܢ. ܚܙܬ ܦܪܠܡܢ ܟܘܪܕܣܬܢ ܝܠܗ 111 ܐܢܫ̈ܐ ܕܐܗܐ. ܚܡܫܐ ܡܢ ܥܡܐ ܕܝܢ. ܦܪܠܡܢ ܕܥܝܪܩ ܝܠܗ 329 ܐܢܫ̈ܐ ܘܗܪ ܝܢܐ ܚܡܫܐ. فܕܐܗܐ ܒܚܙܬ ܥܒܕܬ مقارنة، ܠܐ ܝܠܗ موضوع ܕܡܢܝܢܐ. ܝܠܗ موضوع ܕܗܘ ܐܢܫܐ ܕܬܡܐ ܐܘ ܩܝܘܡܐ ܕܬܡܐ، ܡܐ ܝܠܗ مستوى ܕܝܗ، ܟܡܐ ܝܠܗ ܪܥܫܬܐ ܒمسؤولية، ܟܡܐ ܐܝܬ ܠܗ ܝܣܘܪܐ ܡܢ ܚܒܪ̈ܘܬܐ ܐܚܪ̈ܢܐ. ܟܡܐ ܝܠܗ ܦܥܘܠܐ، فعال. ܐܢ ܗܘܐ ܚܕ ܘܐܢ ܗܘܝ ܚܡܫܐ، كعدد، ܟܘ ܡܢܕܝ ܠܐ ܒܥܒܕܝ. ܦܪܠܡܢ، ܟܠܗ ܚܝܐ ܝܢܐ ܫܩܠܬܐ ܘܝܗܒܠܬܐ. ܟܡܐ ܟܝܗܒܬ ܐܚܟܝ ܟܫܩܠܬ. ܠܐ ܓܒܪܐ ܐܢܐ ܒܣ ܟܒܥܢ ܫܩܠܢ. ܝܠܗ تعامل ܗܕܟܐ. ܬܪܝ، ܗܘ ܕܬܡܐ ܝܠܗ، ܐܢܐ ܡܪ ܗܘ ܚܕ ܐܢܫܐ. فرق ܐܢܐ ܓܒܝ بين ܚܕ ܘܚܡܫܐ ܠܝܬ. ܒܣ ܗܘ ܚܕ ܗܘܐ ܬܡܐ لازم ܗܘܐ ܥܒܕܐ، ܗܘܐ ܠܗ خبرة، ܪܥܫ بمسؤولية، ܗܘ ܓܒܐ ܕܡܫܘܕܪܗ ܠܗ ܪܥܫ بمسؤولية، ܬܠܬܐ ܓܗ̈ܐ ܠܕܐܢܝ ܓܒ̈ܐ ܐܚܪ̈ܢܐ، ܣܒܒ ܗܘ ܐܝܬ ܠܗ ܒܣ ܚܕ ܐܢܫܐ. ܕܬܪܝ، ܕܐܗܐ ܐܚܢܢ ܐܝܬܠܢ ܚܡܫܐ، ܘܚܕ ܐܪܡܢܝܐ ܐܫܬܐ، ܘܚܡܫܐ ܬܘܪܟܡܢ 11. ܐܢܐ 11، ܐܢܐ ܟܥܒܕܝ توازن ܓܘ ܦܪܠܡܢ. بيضة القبان. بيضة القبان ܝܐܡܪ. ومهم ܐܝܟܐ ܝܠܗ. ܙܐ ܐܚܢܝ ܓܘ دورة ܕܝܢ، ܐܝܓܗ ܕܗܘܐ موضوع قومي، ܓܪܫܚ ܗܘܐ ܠܗ ܬܘܪܟܡܢ ܡܚܕܕܐ، ܦܝܫܚ ܗܘܐ ܐܚܢܝ ܘܬܘܪܟܡܢ ܘܐܪܡܢܝܐ ܦܝܫܚ ܗܘܐ 11 مقابل ܩܘܪܕܝܐ، خاصة ܓܘ موضوع ܕانتخابات ومجالس المحافظات ومجالس الأقضية والنواحي ܘܠܐ ܟܕ ܡܐ، ܩܕ ܐܚܢܝ ܗܘܐ ܠܗ ܫܘܦܐ ܬܡܐ. ܩܕ ܡܗܐ ܛܠܒܚ ܗܘܐ ܠܢ صناديق خاصة ܘܒܢܝ̈ ܥܡܢ ܐܚܢܝ سواء كان ܐܚܢܝ ܐܘ ܬܘܪܟܡܢ ܐܘ ܐܪܡܢ، ܗܘܐ ܠܗ صندوق خاص ܩܐ انتخابات ܘܒܢܝ̈ ܥܡܢ ܡܓܒܝ ܠܗ ܬܡܐ. ܟܒܢ ܗܘ ܐܢܫܐ ܕܐܙܠ ܬܡܐ، ܐܢ ܗܘܐ ܚܕ ܘܐܢ ܗܘܝ ܚܡܫܐ، ܐܢܫܐ ܕܝܢ ܡܓܒܝ ܠܗ. ܐܢܫܐ ܕܗܝ ܐܘܡܬܐ ܘܕܗܘ ܥܡܐ ܡܓܒܝ ܠܗ، ܩܕ ܗܘܐ فعلا ܩܝܘܡܐ ܕܐܢܝ. ܐܝ ܚܕ. ܬܪܝ، ܐܝܓܗ ܕܗܘܐ ܚܕ موضوع ديني، مثل موضوع أسلمة القاصرين ܘܐܢܐ، ܓܪܫܢ ܗܘܐ ܕܣܢܝܐ ܡܢܝ. ܦܝܫܚ ܗܘܐ ܬܪܝ ܬܘܕܝܬ̈ܐ مقابل ܡܫܠܡܢ̈ܐ. ܒܗܝܓܗ ܐܢ ܚܢܐ ܒܕܐܬܝ ܗܘܐ. ܐܝܬ موضوع بين ܥܠܡܢܝ̈ܐ وبين ܐܣܠܡܝ̈ܐ. لازم ܝܕܥܢ ܕܐܟܝ ܦܠܚܢ ܐܢܐ. ܐܝܬ موضوع ܕعلم، موضوع ܕنشيد، موضوع ܕحدود. ܐܢ مواضيع مهمة ܝܢܐ. ملفات ܪܒܐ ܝܢܐ. ملفات ܪܒܐ ܪܒܐ ܝܢܐ، فلازم ܝܕܥܬ ܕܐܟܝ ܡܓܒܬ ܠܗ ܘܕܐܟܝ ܦܠܚܬ ܠܟܠ ملف. ܪܒܐ ܒܗܘܝܢ ܣܙܓܘܪܢ، أتفق مع ܡܝܩܪܘܬܘܟ ܪܒܝ. ܐܝܢܐ ܡܢܕܪܫ ܛܠܒܢ ܦܣܣܐ ܠܐܟܐ ܚܕ ܕܪܫܐ ܐܚܪܢܐ. ܘܡܢܕܪܫ ܒܐܡܪܢ، ܝܥܢܝ ܐܚܢܢ ܐܝܟ ܝܘܕܥܐ كإعلام ܡܡܛܚ ܪܥܝܢܐ ܕܐܢܫ̈ܐ. ܒܪܝܢܬܐ ܝܠܗ ܕܚܕ ܬܚܡܢܐ ܕܐܝ ܐܘܐ ܐܣܐ مبدأ ܕܐܡܪܘܟ ܠܐ ܝܠܗ ܒܡܢܝܢܐ، ليس بالعدد، ܗܘܐ ܚܕ ܐܢ ܗܘܝ ܚܡܫܐ، ܐܠܐ وإنما مدى فعالية ܕܗܘ ܡܡܬܠܢܐ ܪܒܐ ܕܘܙ ܝܘܬ، متفق ܝܘܢ ܐܢܐ ܡܢ ܚܕ ܓܒܐ. ܐܝܢܐ ܡܢ ܓܒܐ ܐܚܪܢܐ، ܚܕܟܡܐ ܓܗܬܐ ܠܐ ܗܘܐ ܠܘܟ ܡܩܪܒܬܐ ܕܩܠܐ، تصويت، ܠܚܕܟܡܐ ܩܢܘܢ̈ܐ، ܠܐ ܬܡܐ ܐܢܐ ܣܢܝܩܐ ܝܘܢ العدد، ܠܡܢܝܢܐ، ܡܗܝܡܢ ܐܠܝ ܗܘ عدد، ܐܝ، موضوع ܠܐ ܝܠܗ أنه ܚܕ ܐܘ ܚܡܫܐ. ܐܢ ܗܘ ܚܡܫܐ، ܗܪ ܠܐ ܒܡܬܝ ܐܝ ܩܠܐ ܩܕ ܟܠܗ ܩܢܝ ܠܗ، ܟܠܗ ܚܒܪ̈ܘܬܐ ܐܚܪܢܐ ܩܢܝ ܠܗ ܩܐ ܝܗܒܠܬܐ ܕܩܠܐ، ܘܐܢ ܗܘ ܚܕ ܫܝ ܗܪ ܠܐ ܝܠܗ ܗܕܟ. ܟܡܐ ܝܠܗ ܐܢܐ ܐܘ ܩܝܘܡܐ ܕܗܘ ܫܘܐܠ. ܟܡܐ ܝܠܗ ܡܨܝ ܩܢܝ ܚܒܪ̈ܢܐ ܐܚܪ̈ܢܐ، ܠܐ ܝܠܗ ܒܠܫ. لازم ܗܘ ܩܪܝܒܐ ܡܢܝܗܝ بعلاقات، ܩܪܝܒܐ ܡܢܝܗܝ ܓܘ مواقف. ܘܒܣ ܩܪܐ ܠܗܝ، ܩܢܐ ܠܗܝ ܩܕ ܗܘܝ ܡܢܗ دائما ܓܘ ܕܐܢ مواقف ܕخاص ܝܢܐ ܓܘ ܥܡܐ ܕܝܗ ܘܠܝܬ ܠܗܘܢ تأثير، ܠܝܬ ܠܗܘܢ ܛܥܢܬܐ ܠܕܐܢܝ. ܘܝܢܘ شريرة، ܝܠܗ حق ܐܒܩܠܐ، ܝܠܗ حق. ܕܬܪܝ ممكن ܝܠܗ ܚܕ ܣܗܕܘܬܐ ܩܐ ܕܐܢܝ، أنه ܐܢܝ ܓܘ ܕܗܘ موقع ܟܠܝܗܝ ܙܠܗ ܘܠܗ ܩܠܐ ܩܐ ܚܕ ܐܘܡܬܐ ܐܘ ܚܕ ܥܡܐ، ܝܠܗ أقلية، لكنه ܚܙܐ ܠܗ ܚܩܘܬܐ ܕܝܗ. فܐܝܐ ܠܐ ܟܬܝܐ ܡܢ ܒܘܫܝܘܬܐ، ܠܐ ܟܬܝܐ ܒܠܫ. ܐܝܐ ܟܬܝܐ ܡܢ ܟܡܐ ܐܝܬ ܠܗ ܝܣܘܪܐ ܗܘ ܗܕܡܐ ܡܢ ܕܐܢܐ ܐܚܪ̈ܢܐ، ܡܢ كتل ܐܚܪ̈ܢܐ، ܡܢ ܓܒ̈ܐ ܐܚܪ̈ܢܐ، ܘܟܡܐ ܐܝܬ ܠܗ، ودائما ܐܚܢܝ ܠܐ ܟܗܘܐ ܥܒܪܚ ܓܘ صراعات ܕܐܢܝ. ܠܐ ܟܒܪܡ ܚܕ طرف ܩܘܪܕܝܐ، ܥܒܪܚ ܓܘ ربية، ܥܒܪܚ ܓܘ خندق ܡܢ ܕܗܘ ܐܚܪܢܐ. لازم ܐܚܢܝ ܢܛܪܚ ܠܗ مصلحة شعب ܕܝܢ. ܘܝܕܥܚ ܒܘܫܝܘܬܐ ܕܥܡܐ ܕܝܢ ܐܝܟܐ ܝܠܗ. ܠܐ ܟܒܪ ܐܢܐ ܓܢܝ ܕܪܢ ܓܘ ܚܕ نفق ܠܐ ܒܝ ܦܠܛܢ ܡܢܗ. ܪܒܐ ܕܘܙ ܝܘܬ ܪܒܝ. ܒܫܘܪܝܐ ܕܐܝܐ ܚܠܩܬܐ ܐܡܪ ܗܘܐ ܠܘܟ ܚܕ ܡܚܟܝܬܐ، ܚܕ ܡܡܠܠܐ ܒܣܝܡܐ، أنه ܐܚܢܢ ܕܝܘܚ ܡܡܬܠܢ̈ܐ، ܐܡܪܚ ܡܟܘܝܢ̈ܐ، مكونات، ܐܝܬܠܢ ܬܪܝ ܨܘܬ̈ܐ، قضيتين. قضية عامة ܓܘܢܝܬܐ ܕܐܬܪܐ ܝܢ ܕܐܩܠܝܡܐ ܕܒܚܝܐ ܝܘܚ ܓܘܗ، ܓܪܓ ܗܘܚ ܐܚܢܝ ܡܢܗ ܘܝܕܥܚ ܐܝܟܐ ܝܠܗ ܗܢܝܢܐ، ܐܝܟܐ ܝܠܗ مصلحة، وقضية ܕܝܠܢܝܬܐ خاصة ܕشعب ܕܝܢ. ܪܒܐ ܨܦܝܝ. ܡܢܕܪܫ ܪܒܝ، ܐܢܐ ܙܘܕܐ ܡܢ ܚܕ ܓܗܐ ܡܘܕܟܪܝ ܡܢ ܫܘܪܝܐ ܗܠ ܗܕܝܐ، ܐܕܝܘܡ ܝܘܡܐ ܡܝܩܪܘܬܘܟ ܝܘܬ ܗܕܡܐ ܕܣܝܥܬܐ ܥܠܝܬܐ، عضو اللجنة العليا، ܠܚܘܝܕܐ ܕܦܪܠܡܢܝܐ ܟܘܪܕܣܬܢܝܐ، اتحاد برلمانيي كردستان. ܕܐܬܚ ܠܕܐܘܐ ܠܦܦܐ، ܠܕܐܘܐ ملف، ܐܘܐ ܚܘܝܕܐ ܐܝܡܢ ܦܝܫܠܗ ܫܘܬܐܣܐ، ܘܡܘܕܝ ܗܘܐ ܣܒܒ̈ܐ ܘܣܢܝܩܘܝܬ̈ܐ، حيثيات، ܕܐܟܝ ܦܝܫܠܘܟ ܡܓܘܒܝܐ ܗܕܡܐ ܓܘ ܕܝܗ ܣܝܥܬܐ ܥܠܝܬܐ، ܘܒܬܪ ܗܕܟ ܚܙܚ ܡܘܕܝ ܝܢܐ ܘܠܝܬ̈ܐ، ܫܩܠܚ ܠܗ ܚܕ ܚܕ. ܗܩܝ ܠܢ ܒܘܬ ܫܘܪܝܐ، ܕܐܟܝ ܦܝܫܠܗ ܫܘܬܐܣܐ. ܐܘ ܛܘܟܣܐ، ܐܘ ܫܘܬܐܣܐ ܦܝܫܠܗ ܡܘܣܣܐ ܫܢܬܐ 2007. 2007. ܐܢܐ ܠܐ ܝܘܢ ܓܘ برلمان ܗܫ. بقانون خاص، قانون خاص ܦܠܛ ܠܗ ܡܢ برلمان، خاص ܩܐ ܕܐܢܝ. مهمة ܕܝܗ ܡܗܐ ܝܠܗ، ܘstructure ܕܝܗ، هيكل ܕܝܗ ܡܗܐ ܝܠܗ، ܘܬܡܗܐ. ܐܝܐ ܒܥܝܚ ܝܕܥܚ ܠܗ. ܙܐ ܐܝܓܗ ܕܐܢܫܐ ܝܠܗ ܗܕܡܐ ܕبرلمان، ܠܐ ܝܠܗ ܐܬܝܐ ܡܢ فراغ ܘܐܙܠ ܕܥܪ ܓܘ فراغ. ܐܢܐ ܐܝܬ ܠܝ ܗܝܡܢܘܬܐ ܗܕܟܐ. ܓܪܓ ܗܘܐ ܚܕ ܡܢܕܝ ܒܬܪ ܕܝܗ. ܐܝܓܗ ܕܐܢܐ ܙܠ ܠܝ برلمان، ܐܢܐ ܙܠ ܠܝ ܩܐ برلمان ܐܝܬ ܠܝ سبب. ܐܝܬ ܗܘܐ ܠܝ ܚܕ خبرة ܪܒܐ ܪܒܐ ܓܘ حكومة. ܚܕ ܢܣܝܢܐ ܪܒܐ وخبرة ܪܒܐ سياسي وإداري ܘܒܘܫ ܙܘܕܐ بعد ܡܢܕܝ ܐܚܪܢܐ. ܐܝ خبرة ܠܐ ܟܒܪ ܐܢܐ ܐܙܠܢ ܡܬܒܢܗ ܓܘ ܒܝܬܐ ܘܦܪܩ ܠܗ، خلاص. ܦܪܩ ܠܗ، ܟܘ ܚܠܐ ܡܢܗ استفادة. ܐܢܐ ܠܝܬ ܠܝ ܗܕܟܐ ܡܢܕܝ ܩܐ ܓܢܝ. فܐܘܐ أساس، ܐܘܐ أساس ܩܕ ܕܐܟܝ ܝܠܗ ܐܙܠܢ برلمان ܐܢܐ. ܬܪܝ، ܟܡܐ ܐܝܒܝ ܦܠܚܢ ܬܡܐ ܐܢܐ. ܩܕ ܣܒܒ عمل البرلماني ܝܠܗ ܬܪܝ جوانب. ܝܠܗ جانب تشريع قوانين، ܦܠܛܬܐ ܕܩܢܘܢ̈ܐ، ܘܝܠܗ رقابة. ܐܚܢܝ ܐܝܬܠܢ ܚܕ 10 واجبات ܐܚܪܢܐ ܒܘܫ ܙܘܕܐ. ܠܐ ܝܠܗ مصلحة ܕܟܢܫܐ ܕܝܘܟ ܘܫܘܠܢܐ ܕܝܗ، ܠܐ ܝܠܗ ܠܚܕ حزام ناقل ܥܒܪ ܡܐܟܐ مادة خام ܘܦܠܛ ܬܡܐ إنتاج. ܗܕܝܐ ܒܐܬܢ ܠܐܢܝ ܫܘܠܢ̈ܐ ܙܘܕܐ، ܪܒܝ ܣܠܡ، ܒܣ ܕܒܩܚ ܠܗ ܕܒܪܢܘܟ، ܐܗ. ܩܕܡܝܐ ܒܘܬ ܫܬܐܣܬܐ ܕܝܗ، ܦܟ ܕܒܪܢܘܟ. ܐܘܣܣ ܠܗ ܠܕܘ أساس. ܬܪܝ، ܐܢ ܕܝܢܐ ܦܠܛ ܠܗܘܢ ܡܢ برلمان، ܐܢܐ ܐܝܬ ܠܗܘܢ ܚܕ خبرة ܪܒܐ ܓܘ تشريع قوانين، ܘܚܕ خبرة ܪܒܐ ܓܘ إدارة الدولة ܘܓܘ رقابة. ܘܣܢܝܩܬܐ ܝܠܗ ܕܩܢܚ ܝܘܬܪܢܐ، ܐܢܐ ܐܢܫ̈ܐ ܝܢܐ متبرعين، ܐܝ ܐܝܬ ܗܘܐ ܟܣܐ ܝܠܗ ܚܕ هيئة، ܟܠ ܐܢ ܕܓܘܗ ܝܢܐ متبرعين، متطوعين، ܕܒܚܢ̈ܐ، ܟܘ ܡܢܕܝ ܠܝܬ ܠܗ. سيارة ܕܓܢܢ، ܓܠܐ ܕܓܢܢ، تليفون ܕܓܢܢ، ܘܝܗܒܚ اشتراك ܩܐ ܕܗܘܚ ܬܡܐ. ܐܝܬ ܠܘܟܘܢ ܐܚܟܝ تقاعد ܕܝܘܟܘܢ ܡܢ ܕܘܪܬܐ ܕܝܬܘܢ تقاعد ܕܝܢ حالي ܚܘܬܝ ܗܘܐ ܓܘ ܒܝܬܐ ܝܠܗ. ܟܝܢܐ ܝܠܗ. لكن ܚܕ ܡܢܕܝ ܝܠܗ. ܐܢܐ ܐܢܫ̈ܐ ܬܡܐ ܝܢܐ مجموعة خبرات. ܟܠ ܐܢܫܐ ܐܝܬ ܠܗ ܚܕ نوع ܕخبرة ܓܘ تشريع قوانين. ܐܝܬ ܓܘ زراعة، ܘܐܝܬ ܓܘ صناعة، ܘܐܝܬ ܓܘ قانون، ܓܘ سياسة، ܘܐܝܬ ܓܘ إدارة، ܘܐܝܬ ܓܘ حسابات، ܘܐܝܬ ܓܘ ܟܠܗ ܡܫܩܠܐ. فܐܢܐ ܗܕܡ̈ܐ، طبعا ܡܢܝ ܐܝܬ ܠܗ حق، ܡܢܝ ܐܝܬ ܠܗ حق ܗܘܐ ܗܕܡܐ ܕܗܘ ܛܘܟܣܐ؟ ܟܠ عضو برلمان ܩܕܡܬܐ. ܐܝܐ ܓܘܢܝܐ بشكل عام. ܘܟܠ ܕܝܠܗ عضو ܕܐܗܐ ܓܘ برلمان حاليا ܕܝܬ كردستان، ܐܘ ܐܢܫܐ ܕܠܐܟܐ ܝܠܗ عضو ܓܘ برلمان ܕܒܓܕܕ ܝܠܗ، ܐܝܬ ܠܗ حق ܗܘܐ ܓܘ ܕܗܝ مؤسسة. ܗܕܡܐ ܕܡܘܬܒܐ ܕܩܝܘܡܐ ܥܝܪܩܝܐ ܓܘ ܒܓܕܕ. ܐܝܬ ܠܗ حق ܗܘܐ ܓܘ ܕܗܝ مؤسسة. ܐܝܢܐ ܝܠܗ ܐܢܫܐ ܕܐܩܠܝܡܐ. ܝܠܗ ܐܢܫܐ ܕܐܩܠܝܡܐ، ܣܒܒ ܐܢܫ̈ܐ ܕܝܗ ܠܐܟܐ ܝܢܐ. فܐܝܬ ܠܗ حق ܗܘܐ ܗܕܡܐ ܓܘ ܕܗܝ مؤسسة. ܘܐܝܐ ܣܝܥܬܐ ܕܐܟܝ ܦܝܫܐ ܡܓܘܒܝܬܐ؟ ܐܝܐ ܣܝܥܬܐ مؤتمر ܝܠܗ. مؤتمر ܠܘܡܕܐ؟ ܠܘܡܕܐ ܝܠܗ ܘܒܪܐ ܠܗ ܠܘܡܕܐ ܩܡ ܐܪܒܥ ܫܢ̈ܐ ܘܚܕ ܡܢܕܝ. ܐܚܢܝ ܦܝܫܠܢ ܡܓܘܒܝܐ. ܐܚܢܝ ܠܡܐ أساس ܦܝܫܠܢ ܡܓܘܒܝܐ؟ مع الأسف ܐܢܐ ܬܚܪܢ ܠܗ ܚܒܪ̈ܘܬܝ ܝܥܢܝ. ܪܒܝ ܡܝܩܪܐ، ܟܕ ܐܡܪ ܐܚܢܝ ܝܥܢܝ ܡܝܩܪܘܬܘܟ ܘܐܢܝ ܐܚܪ̈ܢܐ. ܐܢܐ ܚܒܪ̈ܘܬܝ. ܟܡܐ ܝܠܗ ܡܢܝܢܐ؟ ܐܚܢܝ ܝܘܚ ܬܫܥܐ. ܬܫܥܐ. ܫܒܥܐ فعال ܘܬܪܝ احتياط. ܦܝܫܠܢ ܡܓܘܒܝܐ ܓܘ ܠܘܡܕܐ. ܠܘܡܕܐ طبعا حاضر ܟܠܗ ܗܕܡ̈ܐ ܕܗܘ ܫܘܬܐܣܐ. ܘܦܝܫܠܢ ܡܓܘܒܝܐ بأكثرية الأصوات. تقريبا بأغلبية الأصوات. ܠܐܟܐ ܐܝܬܢ ܡܡܬܠܬܐ ܕܡܟܘܝܢ̈ܐ، ܝܥܢܝ ܓܘ ܕܐܝܐ ܣܝܥܬܐ تمثيل مكونات ܝܢ ܝܠܗ عام؟ ܗܕܟܐ ܗܘܐ ܠܗ اتفاق، لا كممثل شعب، لا كممثل حزب ܕܒܪܢܐ. لكنه ܩܪܝܒܘܟ ܘܝܕܥ ܗܘܐ إمكانيات ܕܒܪܢܐ بصراحة ܕܝܝ ܘܕܚܕ ܚܒܪܐ ܬܘܪܟܡܢ، ܘܝܣܘܪܐ ܕܝܢ ܓܘ حكومة. ܩܕ ܗܘܚ ܓܘ ܕܐܝܐ ܘܚܕ ܫܘܠܢܐ ܐܢܢܩܝܬܐ ܝܠܗ ܗܘܝ ܡܢ ܟܠ ܐܝ ܚܕ ܬܪܝ، ܠܐ، ܣܒܒ ܕܘܪ، ܚܕ ܡܢܕܝ ܐܚܪܢܐ ܐܝܬܢ، ܝܥܢܝ، ܐܢܐ خبرات ܠܐ ܓܒܪܝ ܐܙܠܝ ܒܝܬܐ. ܐܢܐ خبرات ܬܡܐ ܝܢܐ مستشارين ܬܐ برلمان ܘمستشارين ܬܐ حكومة. ܐܝܓܗ ܕܗܘܐ ܚܕ قضية، ܚܕ قانون، ܚܕ مشروع، ܐܝܬܠܢ لجان مختصة ܐܚܢܝ، ܒܝܬܒܝ، ܒܝܗܒܝ رأي ܕܝܗ، ܒܟܬܒܝ ܠܗ ܘܒܝܗܒܝ ܠܗ ܬܐ حكومة، ܒܝܗܒܝ ܠܗ ܬܐ برلمان، ܐܕܓܐ ܟܡܐ ܫܩܠܝ ܓܘܗ ܒܟܝܦܐ ܝܠܗ، بس مهم وببلاش. بدل ما ܕܗܘܐ ܠܗ كذا مستشار بكذا مبلغ رواتب ܓܘ ܕحكومة ܐܘ ܓܘ برلمان، ܐܢܐ ܝܢܐ مستشارين بلاش. ܫܘܠܐ ܕܕܒܚܬܐ طوعي. ܪܒܐ ܨܦܝܝ. ܡܘ ܐܚܪܢܐ ܝܠܗ ܘܠܝܬܐ، مهام ܕܐܗܐ ܚܘܝܕܐ؟ ܐܝܬ ܚܕ ܡܢܕܝ ܐܚܪܢܐ مثلا ܗܪ برلمان رسمي. ܒܣ ܒܣ ܬܡܡܢ ܒܘܩܪܐ. ܘܐܪܐ ܝܠܗ إلزامي؟ ܝܥܢܝ ܡܢܕܝ ܕܦܣܩܝ ܠܗ، ܡܢܕܝ ܕܩܪܪ ܠܗ ܐܘܐ ܚܘܝܕܐ؟ ܙܐ، ܡܢܕܝ ܐܢܝ ܠܝܬ ܠܗܘܢ حق ܕܦܣܩܢܐ، ܐܝܬ ܠܗܘܢ حق ܕاستشارات. ܝܠܗ، ܝܥܢܝ ܝܢܐ مستشارين بلاش ܬܐ حكومة ܘܬܐ برلمان. استشاري، ܪܒܐ ܨܦܝܝ. ܐܝ ܚܕ. ܘܐܝܓܗ ܕܗܘܐ ܚܕ قضية، ܗܘܐ ܚܕ مشكلة ܓܘ مجتمع، ܐܢܝ ܐܝܬ ܠܗ رأي، ܡܦܠܛܝ بيان، ممكن ܗܘܐ ܠܗܘܢ ܚܕ مسعى بين ܓܒ̈ܐ ܐܘ ܓܘ حكومة ܩܕ ܥܒܕܝ ܠܗ حل، ممكن ܡܩܕܡܝ مقترحات ܕܝܗ ܐܘ ܝܗܒܝ استشارة ܕܝܗ. ܐܝܬܠܢ ܚܕ واجب ܐܚܪܢܐ، ܗܪ ܡܢ برلمان ܪܫܡܐܝܬ ܦܝܫܐ ܝܠܗ ܥܒܝܕܐ ܩܐܠܢ، ܚܕ ܗܕܡܐ ܟܐ ܦܠܛ تقاعد. لكن ܣܦܪܐ ܟܐ ܐܙܠ القنصلية الفلانية ܫܩܠ ܠܗ فيزا. ܟܐ ܒܥܐ ܚܕ تأييد أنه ܗܝ ܐܢܫܐ ܗܘܝܐ ܡܢ فلان دورة، فلان دورة، ܡܢ فلان يوم، فلان يوم، ܗܕܡܐ ܕبرلمان ܘراتب ܕܝܗ ܝܠܗ ܗܕܟܐ. ܝܠܗ ܚܕ تأييد، ܚܕ support ܩܐܠܗ ܩܐ ܕܗܝ قنصلية، ܣܒܒ ܝܠܗ جهة معتبرة. ܒܝܗܒܚ ܠܗ ܐܚܢܝ ܗܘ تأييد رسمي ܒܝܗܒܚ ܠܗ. ܡܛܟܘܣܐ ܕحمايات ܕܐܢܐ برلمانيين. برلماني ܩܕ ܦܠܛ ܠܗ تقاعد ܗܡ ܐܝܬ ܠܗ حماية. ܡܪܝܙܬܐ ܕܕܐܘܐ ܘܡܐ ܟܐܡܪܝ ܠܗ ܘحماية ܕܝܗ ܝܠܗ ܓܒܢ. ܛܥܢܬܐ ܕܟܟ̈ܐ. حيازة السلاح. حيازة السلاح. ܐܚܢܝ ܝܘܚ منسقين مع الحكومة، ܡܐ حق ܐܝܬ ܠܗ ܗܘ ܗܕܡܐ ܕبرلمان متقاعد ܝܠܗ، ܚܘ ܠܐ ܟܐ ܐܙܠ ܟܠ ܚܕ ܒܓܢܗ ܡܩܕܠ ܫܪ ܐܕ مراجعة الدائرة الفلانية أو الوزارة الفلانية، ܠܐ. ܕܐܬܐ ܓܒܢ ܘܐܚܢܝ ܒܥܒܕܚ ܠܗ ܚܕ ܡܢܕܝ. ܘܗܕܟܐ ܡܢܕܝܢ̈ܐ. ܪܒܐ ܨܦܝܝ. ܡܢ ܢܣܝܘܢܐ ܕܡܝܩܪܘܬܘܟ ܪܒܝ ܡܝܩܪܐ، ܡܢ تجربة جنابك، ܗܕܝܐ ܥܠ ܫܘܝܐ ܕܐܬܪܢ ܟܠܗ، ܐܬܪܐ ܒܪܝܟܐ ܕܒܝܬ ܢܗܪܝܢ ܕعراق، ܓܘ ܩܢܛܪܘܢ، ܓܘ ܒܓܕܕ، عراق ܚܘܝܕܝܐ، العراق الاتحادي الفدرالي، ܐܚܢܢ ܬܡܐ ܐܡܪܚ ܠܗ ܡܘܬܒܐ ܕܩܝܘܡ̈ܐ، مجلس النواب. ܐܝܟ ܕܚܫܒܢ، ܐܢ ܠܐ ܝܘܢ ܓܠܝܛܐ ܒܥܝܢ ܫܩܠܢ ܫܪܪܬܐ تأكيد ܡܢ ܡܝܩܪܘܬܘܟ، ܠܝܬܢ على مستوى العراق اتحاد برلمانيين عراقيين. ܝܥܢܝ ܟܠ ܕܘܪܬܐ ܒܬܪ ܕܦܪܩܐ ܝܠܗ ܟܠ برلماني ܕܐܪ، ܐܢ ܝܗܘܐ ܡܠܦܢܐ، ܐܢ ܝܗܘܐ ܒܛܝܠܐ، ܐܢ ܕܝܪܐ، ܠܝܬܢ. ܠܐ، ܠܐ، ܐܝܬܢ. ܩܡ ܬܪܝ ܫܢ̈ܐ ܗܪ ܗܕܟ اتحاد برلمانيين العراقيين. ܩܡ ܬܪܝ ܫܢ̈ܐ، ܩܡ ܬܠܬܐ ܫܢ̈ܐ، ܐܬܐ ܗܘܐ ܠܗ ܓܒܢ ܘܫܩܠ ܗܘܐ ܠܗ استفادة من قانون ܕܝܢ. ܐܬܐ ܠܗ ܓܒܢ، ܐܬܐ ܠܗ ܓܒܢ ܘܫܩܠ ܠܗ استفادة من قانون ܕܝܢ ܘܡܫܘܪܥ ܠܗ قانون ܬܡܐ، ܘܐܝܬܠܢ تعاون ܡܚܕܕܐ ܐܚܢܝ ܘܐܢܝ. ܘܓܘ ܒܓܕܕ ܝܥܢܝ ܐܝܬܠܗܘܢ ܚܘܦܛ̈ܐ، نشاطات؟ ܐܦ ܓܗܐ تعتمد ܠܕܐܢܝ. ܟܠܝܬܐ ܝܠܗ ܠܕܐܢܝ. ܐܝܬܢ ܝܥܢܝ ܐܦ ܓܘ ܒܓܕܕ اتحاد برلماني العراقي. ܐܬܐ ܗܘܐ ܠܗ ܓܒܢ. Already ܐܘܦ ܡܝܩܪܘܬܘܟܘܢ ܠܐܟܐ ܐܝܬܘܢ ܗܕܡ̈ܐ ܓܘܗ ܐܢ ܕܝܢܐ ܗܘܝܐ ܠܐ، ܠܐ ܝܠܗ ܗܕܟܐ، ܐܚܢܝ فرق ܝܠܗ. ܐܘ ܕܝܠܗ ܠܐܟܐ ܗܕܡ̈ܐ ܓܘ ܡܘܬܒܐ ܕܩܝܘܡ̈ܐ ܕܒܓܕܕ ܡܢ قانون ܕܝܗ ܠܐ ܝܠܗ، ܠܐ ܟܐ ܐܡܪ ܐܘ ܕܗܘܝܐ ܝܠܗ عضو برلمان كردستان ܗܘܐ ܓܒܢ. ܐܢܝ ܝܠܗ أعضاء مجلس النواب العراقي فقط. ܐܚܢܝ ܝܘܚ برلمان كردستان. ܠܐ، ܪܒܝ، ܠܐ ܓܘ ܕܗܘ مجلس النواب العراقي ܠܐ ܐܝܬܢ ܡܐܟܐ ܗܕܡ̈ܐ؟ ܐܢܝ ܝܢܐ ܗܕܡ̈ܐ ܬܡܐ، ܐܝܬܠܗ حق ܗܘܝ ܗܕܡ̈ܐ ܬܡܐ، ܘܐܝܬܠܗ حق ܗܘܝ ܗܕܡ̈ܐ ܓܒܢ. ܐܘܐ ܒܘܩܪܝ. ܪܒܐ ܨܦܝܝ. ܘܐܝܬܠܘܟܘܢ ܡܢ ܪܘܚ ܫܩܠܝܐ ܡܚܕܕܐ؟ ܐܝܬܠܢ، ܓܘ ܫܘܠܢ̈ܐ، ܓܘ مشاريع قوانين ܐܝܬܠܢ. ܪܒܐ ܨܦܝܝ. ܓܘ ܕܐܗܐ ܡܢܗܪܬܘܟ ܪܒܝ ܡܝܩܪܐ، ܐܢܐ ܗܡܘܢܐ ܝܘܢ ܓܘ أكثر من ܣܪܢܐ، محور، ܡܘܕܟܪܘܟ ܕܐܟܝ ܗܘܐ ܥܡܠܐ ܒܪܠܡܢܝܐ. ܐܝܢܐ ܩܕ ܬܚܒܚ ܠܗ، ܐܡܪܚ ܓܘ ܚܕ دقيقة، ܬܪܝ دقيقة ܒܘܫ ܗܘܝܐ ܓܠܝܬܐ ܩܐ ܚܙܝܢ̈ܢ ܡܝܩܪ̈ܐ. ܡܘܕܝ ܝܠܗ ܡܢܕܝܢ̈ܐ ܕܬܟܠܚ ܠܗ ܩܕ ܒܘܫ ܡܨܚ ܡܪܡܚ ܡܢ ܫܘܝܐ، نرفع من مستوى أداء، ܐܡܪܚ، البرلمان بشكل عام ܓܘܢܐܝܬ، ܩܕ ܡܢܦܩ ܦܘܣܩܢ̈ܐ ܠܗܢܝܢܐ ܕܥܡܐ، للشعب بكل مكوناته، ܘܡܡܬܠܢ̈ܐ ܕܥܡܢ تحديداً، ܡܘܕܝ ܝܘܚ ܣܢܝܩܐ ܒܘܫ ܥܒܕܚ ܠܗܘܢ فعالين، ܝܥܢܝ ܡܢ ܢܣܝܘܢܐ. ܚܙܝ، ܐܢܐ ܒܐܡܪܢ بصراحة، ܠܐ لازم ܐܙܠܝ ܬܡܐ ܩܝܘܡ̈ܐ ܕܥܡܐ ܕܝܢ ܠܝܬ ܠܗܘܢ ܢܣܝܢܐ. مفروض ܝܠܗ، طبعاً ܐܝ ܟܐܬܐ ترشيح على أساس ܕܓܒܐ ܕفلان ܐܘ ܓܒܐ ܦܠܬܢ، لأنه ܐܟܐ ترشيح ܕمستقلين ܘܚܕ ܦܪܨܘܦܐ ܠܚܘܕܗ، ܠܐ ܚܫܒܢ قانوناً ܝܗܒܝ ܠܗ مجال، قانوناً. ܝܥܢܝ ܪܒܝ ܡܝܩܪܐ ܓܪܓ، ܝܥܢܝ ܠܐ ܝܠܗ ܩܛܝܬܐ ܐܚܢܝ ܣܘܕܐ ܝܠܗ، ܚܘܪܙܐ ܫܡܗ ܣܘܕܐ، حوار. ܒܚܫܒܐ ܕܒܪܥܝܢܘܟ ܘܕܥܪܚ ܠܕܗܘ ܣܪܢܐ ܩܕܡܝܐ، ܡܘܚܫܚܐ ܩܐ برلمان المرشح ܘܠܐ ܓܪܓ ܗܘܐ سياسي؟ ܠܐ ܝܠܗ شرط، ܒܣ ܓܪܓ ܡܪܫܚܐ ܠܗ ܚܕ جهة سياسية، ܐܘ ܚܕ كيان انتخابي ܝܡܪܝ ܠܗ ܩܐ انتخابات، ܐܝܬ كيانات انتخابية، ܒܠܟܐ ܝܠܗ جمعية ثقافية، ܒܠܟܐ ܝܠܗ جمعية خيرية، ܒܣ مهم ܡܣܓܠܝ ككيان انتخابي، ܒܝܓܡ ܐܝܬ ܠܗܘܢ ܩܝܘܡܐ فلان، ܗܘ ܩܝܘܡܐ لازم ܡܚܕܪܝ ܠܗ، ܐܢܝ ܐܢ ܟܒܝ ܡܬܒܝ ܚܡܫܐ ܐܢܫ̈ܐ ܬܡܐ، مفروض ܡܚܕܪܝ ܚܕܟܡܐ ܐܢܫ̈ܐ ܩܡ ܕܝܓܗ ܒܝܪܚܐ، ܡܒܪܝ ܠܗ دورات، ܡܒܪܝ ܠܗ، ܡܠܦܝ ܠܗ خبرة، ܡܐ ܒܥܒܕ، ܕܬܪ مسؤولية ܕܝܕܗ ܡܐ ܝܠܗ ܠܬܡܐ. ܠܐ ܝܠܗ ܒܐܙܠܐ ܗܘ ܡܕܘܡ ܘܕܥܪ، ܠܐ ܝܠܗ موظف. ܕܘܙ ܝܠܗ موظف ܒܫܩܠܐ راتب، لكنه ܗܘ ܐܝܬ ܠܗ واجب ܐܠܗ، ܗܘ واجب ܝܠܗ القدر ܕܗܝ مسؤولية ܕܐܠܗ ܝܠܗ، ܘܗܝܡܢܘܬܐ ܕܝܗ ܟܡܐ ܝܠܗ مساهم ܓܘ ܒܢܝܬܐ ܕܗܘ ܐܬܪܐ، ܓܘ ܡܦܠܛܬܐ ܕܗܘ قوانين ܕܒܢܝ ܠܗ ܐܬܪܐ. ܠܐ ܓܒܪܐ ܐܙܠ ܚܕ ܐܢܫܐ ܬܡܐ ܠܝܬ ܠܗ خبرة ܒܕܐܢ مجالات. ܗܕܟ ܝܠܗ، ܫܪܪܐ ܝܠܗ. ܪܒܐ ܨܦܝܝ ܪܒܝ. ܕܥܪܢ ܘܐܡܪܢ ܡܢ ܢܣܝܘܢܐ، ܡܢ تجربة ܕܡܝܩܪܘܬܘܟ، ܝܥܢܝ ܦܝܫ ܠܢ ܚܕܟܡܐ دقيقة قليلة ܩܕܡ ܕܚܬܡܚ. ܐܘܐ ܫܘܐܠܐ ܝܠܗ ܓܘܢܝܐ، ܝܠܗ عام. عراق ܚܕ ܡܢ ܐܬܪ̈ܘܬܐ ܕܦܢܝܬܐ ܕܡܕܢܚܐ، ܝܥܢܝ بلدان الشرق الأوسط، ܚܘܫ ܐܡܪܚ ܡܕܢܚܐ ܡܨܥܝܐ، ܘأنظمة الحكم، ܛܟܣ̈ܐ ܕܚܘܟܡܐ ܝܢܐ ܪܒܐ. ܝܥܢܝ ܐܝܬܢ ܡܠܟܝ̈ܐ، ܐܝܬܢ ܐܡܝܪ̈ܝܐ، ܐܝܬܢ ܫܘܠܛܢܐ، سلطنة، ܘܐܝܬܢ ܩܘܛܢܝܐ، جمهورية. ܝܥܢܝ ܐܝܟ ܕܐܢܝ ܐܬܪ̈ܘܬܐ ܕܝܢ ܐܚܢܢ، عراق، ܫܒܒ̈ܐ، ܠܦܘܬ، بحسب ܢܣܝܘܢܐ ܕܝܘܚ ܥܒܝܪܐ ܓܘܗ، ܝܥܢܝ ܒܪܝܢܬܐ ܝܠܗ ܕعراق ܐܝܬ ܠܗ ܚܕ وضع خاص ܒܟܠܗ ܡܘܪܚ ܠܗ ܩܪܒܐ، حروب، ܓܘ ܕܐܢܝ ܫܢ̈ܐ ܐܚܪ̈ܝܐ. ܐܝܢܝ ܛܟܣܐ ܒܘܫ ܗܘܐ ܚܫܝܚܐ، ܒܘܫ ܡܛܘܪܢ ܐܬܪܐ، ܝܥܢܝ ܐܡܪܚ ܗܘܐ رئاسي، ܝܥܢܝ صلاحيات ܪܒܐ ܩܐ ܪܫܐ ܕܩܘܛܢܝܘܬܐ، رئيس جمهورية، ܐܝܟ ܕܝܠܗ ܓܘ ܬܘܪܟܝܐ، ܐܝܟ ܕܝܠܗ ܓܘ مصر، ܝܢ ܒܪܠܡܢܝܐ ܐܝܟ ܕܝܗܘܐ ܚܕܝܐ ܥܠ ܫܘܝܐ ܕܒܓܕܕ، عراق، ܘܥܠ ܫܘܝܐ ܕܐܩܠܝܡܐ، ܝܢ ܐܝܬ ܚܕ ܛܟܣܐ ܐܡܪܝ ܠܗ ܚܒܝܚܐ، ܝܥܢܝ مختلط رئاسي برلماني، ܒܪܥܝܢܐ ܕܡܝܩܪܘܬܘܟ. ܝܥܢܝ مع الأسف ܕܐܡܪܢ، مع الأسف، ܘܠܕ ܗܐ ܠܐ ܡܛܝܢ ܠܕܗܘ مستوى ܐܚܢܝ ܓܘ ܐܬܪܐ ܕܝܕܢ ܩܕ ܟܠܢ ܓܘ ܦܘܠܚܢܐ، ܗܐ، ܠܐ ܝܘܢ ܒܐܡܪܐ مبادئ ܛܥܝܢܘܚ ܐܚܢܝ، ܐܘ محكمة دإعلام. ܠܐ ܝܘܚ ܡܛܝܐ ܠܕܗܘ مستوى أنه مسؤولية ܕܝܕܝ ܬܡܐ ܡܐ ܝܠܗ. مصلحة ܕܐܬܪܝ ܝܠܗ، مصلحة ܕܥܡܐ ܕܝܕܝ ܝܠܗ، ܝܢ مصلحة ܬܡܐ ܐܝܟܐ ܪܒܝ؟ ܓܘ برلمان. ܐܝܟܐ ܕܗܘܐ. ܚܕ ܡܢܕܝ ܐܝܬ مهم ܝܠܗ. ܘܠܕܐܗܐ مع الأسف ܡܪܕܘܬܐ ܕبرلمان ܘܡܪܕܘܬܐ ܕحكومة، ܐܝܢܐ ܚܕ عكس ܕܗܘ ܐܚܪܢܐ، كأنه ܬܪܝ ܕܫܡܢ̈ܐ ܟܠܝ مقابل ܚܕܕܐ. ܠܐ ܝܠܗ ܗܕܟ. ܐܢܐ برأيي ܐܝܢܐ ܚܕ ܡܟܡܠܢܐ ܕܗܘ ܐܚܪܢܐ ܩܐ مصلحة شعب، ܩܐ مصلحة ܐܬܪܐ. ܗܝ مصلحة ܗܘܝܐ ܩܡ ܥܝܢܝܗܝ، ܗܘ مبدأ ܗܘܐ ܩܡ ܥܝܢܝܗܝ، ܗܝܓܗ ܠܐ ܟܐ ܗܘܐ ܠܝ مشكلة ܐܢ ܗܘܐ نظام رئاسي أو نظام برلماني. ܐܚܢܝ ܠܐ ܝܘܚ مستقرين. ܘܓܒܐ ܒܝܢܬܝܗܝ ܚܕ صراع ܝܠܗ، ܗܘ صراع ܐܢܐ بقناعة ܕܝܕܝ ܠܝܬ ܠܗ علاقة بمصلحة ܐܬܪܐ وبمصلحة شعب. ܐܝܬ ܠܗ علاقة بصراعات الداخلية ܕܐܢܐ ܓܒ̈ܐ، بصراعات وتوجهات القومية والدينية والطائفية ܘܠܐ ܟܕ ܡܐ ܕܗܝ محاصصة ܕܒܪܐ ܠܗ. مع الأسف ܐܝܢ ܥܒܕܐ ܠܗ انعكاس العمل البرلماني. ܘܠܐ ܐܢܐ برأيي برلمان وحكومة ܝܠܗ ܚܕ ܡܟܡܠܢܐ ܕܗܘ ܐܚܪܢܐ ܩܐ مصلحة شعب. المفروض ܗܕܟ ܝܠܗ. لكن ܐܢܝ ܝܬܝܒ̈ܐ خندق مقابل خندق، ܝܐ ܒܥܒܕܬ ܗܕܟܐ ܝܐ ܠܐ ܟܥܒܕܢ ܗܕܟܐ، ܐܝ ܠܐ ܟܒܪܐ. ܨܦܝܝ ܪܒܝ، ܐܢܐ ܕܐ ܒܝܗܒܢ ܩܐ ܡܝܩܪܘܬܘܟ ܚܕ ܪܥܝܢܐ، ܒܥܝܢ ܚܙܢ ܡܘܕܝ ܝܠܗ تعليق ܕܡܝܩܪܘܬܘܟ ܒܘܬ ܕܝܗ. ܐܚܢܢ ܫܪܪܐ ܝܠܗ، ܕܘܙ ܝܠܗ، أنه ܥܠ ܫܘܝܐ مستوى ܕܐܩܠܝܡܐ ܡܢ ܫܢܬܐ ܕ1991 ܦܪܝܩܐ ܝܠܗ ܡܢ ܕܝܟܬܬܘܪܝܘܬܐ ܕܫܘܠܛܢܐ ܕܗܘ ܙܒܢܐ ܘܡܫܘܢܝܐ ܝܠܗ ܠܚܝ̈ܐ ܕܚܐܪܘܬܐ ܘܕܝܡܘܩܪܛܝܘܬܐ. ܥܠ ܫܘܝܐ ܕܐܬܪܐ ܟܠܗ ܕܥܝܪܩ ܡܢ ܫܢܬܐ ܕ2003 ܦܪܝܩܐ ܝܠܗ ܡܢ ܕܗܘ ܛܟܣܐ، ܡܫܘܪܝܐ ܝܗܘܐ ܚܕ ܡܙܠܬܐ، مسيرة ܕܚܐܪܘܬܐ ܘܕܝܡܘܩܪܛܝܘܬܐ. ܐܝܢܐ ܥܡ ܕܐܗܐ ܠܝܬ ܚܙܝܐ ܡܝܩܪܘܬܘܟ إنه ܐܘܐ ܡܬܚܐ، ܐܝܐ فترة، ܗܪ ܝܠܗ ܟܪܝܬܐ ܩܕ ܡܛܚ ܠܕܗܘ ܫܘܝܐ ܕܗܕܝܐ ܡܢܗܘܪܐ ܕܡܝܩܪܘܬܘܟ ܒܘܬ ܕܝܗ؟ ܣܒܒ ܐܝܬܢ ܐܬܪ̈ܘܬܐ ܒܐܡܐ̈ ܕܫܢ̈ܐ ܗܝܓܗ ܝܢܐ ܡܨܝܐ ܡܛܝ ܠܕܐܘܐ ܫܘܝܐ ܕܝܠܗ ܐܕܝܘܡ ܝܘܡܐ ܡܢ ܚܐܪܘܬܐ ܘܕܝܡܘܩܪܛܝܘܬܐ. ܠܐ ܝܘܚ ܣܢܝܩܐ ܠܚܕܟܡܐ ܫܢ̈ܐ ܐܚܪ̈ܢܐ؟ ܠܐ ܐܡܪܢ 5 ܝܢ 10 ܘܠܐ ܐܡܪܢ 50 ܝܢ 100، ܐܝܢܐ ܚܕ ܡܬܚܐ، ܚܕ فترة. ܐܢܐ ܪܒܐ ܒܫܡܢ. ܐܠܗܐ ܕܠܐ ܡܝܐ ܦܫܡ. ܐܠܗܐ ܪܒܐ ܒܫܡܢ. ܓܘ ܟܘܪܕܣܬܢ ܕܘܪܐ ܩܕܡܝܬܐ ܕبرلمان ܪܒܐ ܒܘܫ ܛܢܘܐ ܡܢ حكومة وتنسيق ܕܝܕܗ ܘܡܢ حكومة ܦܘܠܚܢܐ ܕܝܕܗ ܘܠمصلحة ܕܐܬܪܐ. ܘܬܪܝ ܘܬܠܬܐ، نعم. ܓܘ ܒܓܕܕ ܓܘ برلمان عراقي ܗܪ ܗܕܟ. ܩܕܡܬܐ ܒܘܫ ܛܢܘܐ ܡܢ ܕܐܗܐ. ܣܒܒ؟ ܣܒܒ ܝܠܗ محاصصة وصراعات الطائفية والحزبية. محاصصة ܗܪ ܡܢ، ܝܥܢܝ، ܫܘܚܠܦܐ محاصصة ܩܒܝܠܐ ܒܘܠܝ ܠܗ. محاصصة ومنافسة لخدمة شعب، لا محاصصة ومنافسة لعدم خدمة شعب. شخصية أو حزبية. شخصية، حزبية، طائفية، ܕܐܟܝ ܐܡܪܬ ܠܗ. ܐܢܐ ܟܒܢ ܥܒܕܢ منافسة ܐܠܘܟ ܡܢܘܟ، لازم منافسة ܕܝܕܝ الأساس ܕܦܘܠܚܢܐ ܗܘܝܐ ܟܡܐ ܐܢܐ ܡܩܕܡܢ خدمة ܩܐ شعب ܕܝܕܝ، ܒܘܫ ܡܢܘܟ، ܠܕܗܘ أساس ܦܪܕܢ ܓܢܝ. ܠܐ ܐܢܐ ܗܘܝ صراع ܕܝܕܝ ܡܢܘܟ ܘܕܒܚܐ ܝܠܗ مصلحة شعب ومصلحة ܐܬܪܐ. ܐܢܐ ܝܠܗ. ܪܒܐ ܨܦܝܝ ܪܒܝ. ܐܚܢܢ ܛܝܚ ܠܚܬܡܬܐ ܕܐܗܐ ܣܘܕܐ ܕܝܠܢܝܐ. ܣܒܪܝ ܘܬܚܡܢܬܝ ܝܠܗ ܕܗܘܐ ܚܕ ܫܘܪܝܐ ܩܐ ܚܠܩܝ̈ܬܐ ܐܬܝܢ̈ܐ ܕܣܩܒܠܢ ܓܘܝܗܝ ܡܢܕܪܫ ܚܕܟܡܐ ܦܪܠܡܢܝ̈ܐ ܡܢ ܒܢܝ̈ ܥܡܢ ܘܫܡܥܚ ܐܦ ܐܢܝ ܪܥܝܢܐ ܕܐܟܝ ܫܡܥ ܠܢ ܪܥܝܢܘܟ ܟܕ ܝܘܬ ܗܕܡܐ ܕܣܝܥܬܐ ܥܠܝܬܐ، عضو الهيئة العليا ܕܚܘܝܕܐ ܕܦܪܠܡܢܝ̈ܐ ܟܘܪܕܣܬܢܝ̈ܐ. ܗܘܝܬ ܪܒܐ ܒܣܝܡܐ ܪܒܝ ܡܝܩܪܐ. ܐܢ ܡܚܘܒܐ ܝܘܬ ܩܕܡ ܕܚܬܡܚ ܚܕ ܡܡܠܠܐ ܟܪܝܐ. ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ. ܘܐܢܐ ܟܒܢ بصراحة ܩܕܡ دورات برلمانية، ܩܕܡ ܫܪܝ ܓܘܒܝܐ، ܗܕܟ لقاءات ܗܘܐ، ܗܕܟ ܡܢܕܝ ܗܘܐ، ܩܕ ܗܘ ܕܡܬܘܚܡܢ ܝܠܗ ܐܙܠ ܠبرلمان، ܝܥܢܝ ܗܘ ܓܒܐ ܕܡܬܘܚܡܢ ܝܠܗ ܡܫܕܪ ܣܝܢ أوساط البرلمان، ܗܘܐ ܠܗ ܗܕܟܐ ܡܢܗܪܝܬܐ ܘܝܕܥ ܐܝܓܗ ܕܟܐܙܠ ܬܡܐ ܫܘ ܝܠܗ ܡܗܐ ܝܠܗ. ܝܥܢܝ ܐܢܐ ܟܒܢ ܗܘܐ مثلا ܚܕ ندوة ܬܪܝ ܬܠܬܐ ܗܘܝ. العمل البرلماني، ܡܐ ܝܠܗ واجبܘܬܐ ܕعضو برلمان ܐܝܓܗ ܕܟܐܙܠ ܬܡܐ؟ ܠܐ ܟܐܙܠ ܬܡܐ ܐܫܬܐ ܝܪ̈ܚܐ، ܐܘܢ ܠܝܬ ܠܗ ܟܘ ܚܒܪܐ ܩܕ ܝܠܦ ܡܐ ܥܒܕ. مفروض ܝܠܗ ܐܝܓܗ ܕܐܢܐ ܐܙܠܢ ܬܡܐ ܡܢ ܝܘܡܐ ܩܕܡܝܐ ܝܕܥܢ واجبܘܬܝ ܡܐ ܝܠܗ ܘܝܕܥܢ ܡܐ ܥܒܕܢ. ܐܝ مهم ܝܠܗ. ܪܒܐ ܨܦܝܝ. ܚܡܠ ܠܝ ܒܐܝܐ ܡܚܫܚܬܐ ܪܒܝ ܡܝܩܪܐ ܘܒܐܝܐ ܬܚܡܢܬܐ، ܝܥܢܝ ܐܚܢܢ ܗܘܐ ܠܢ ܬܦܩܝܬܐ ܒܡܘܚܫܚ̈ܐ ܩܐ برلمان ܘܡܢ ܟܠܗ كتلة ܕܒܢܝ̈ ܥܡܢ، ضمن ܡܣܩܬܐ ܝܘܕܥܝܬܐ، ضمن الحملة الإعلامية، ܘܗܘܚ على مسافة واحدة مع الجميع، ܘܝܗܒܚ ܠܗܘܢ ܦܪܣܬ ܩܕ ܡܚܙܝ ܘܡܢܗܪܝ. ܚܕ ܡܢܕܝ مهني. ܘܐܝܬ ܠܝ ܚܕ ܡܢܕܝ ܐܚܪܢܐ، ܗܕܡܐ ܕبرلمان ܠܐ ܟܒܪܐ ܡܬܚܡܢ ܐܢܐ ܕܐܟܝ ܒܐܙܠܢ ܘܟܡܐ ܡܨܪܦܢ ܓܘ فلان نشاط ܘܓܘ فلتان نشاط. ܗܕܡܐ ܕبرلمان لازم ܗܘܐ حاضر ܩܐ ܕܒܚܐ ܘܚܣܪ. سيارة ܕܝܗ ܟܐ ܛܪܝܐ 1000 كيلومتر، 2000 كيلومتر ܒܝܪܚܐ، ܒܣ لازم ܥܒܕ ܠܗ ܗܘ نشاط. ܓܒܐ ܕܝܗ ܟܡ صارف 1 ܡܠܝܘܢ، 2 ܡܠܝܘܢ ܒܝܪܚܐ، ܒܣ ܥܒܕ ܠܗ نشاط. ܠܐ ܟܒܪ ܕܣܦܪ ܐܝܡܢ ܒܝܗܒܝ ܠܗ ܐܢܐ ܙܘܙ̈ܐ ܐܘ ܟܝܗܒܝ ܠܗ ܐܘ ܠܐ ܟܝܗܒܝ ܠܗ، ܐܢܐ ܠܐ ܟܒܪ ܡܬܚܡܢ ܓܘܗ ܗܕܡܐ ܕܦܪܠܡܢ، ܘܠܐ ܟܒܪ ܚܙܐ ܓܢܗ ܥܙܠ ܠܗ ܓܢܗ ܡܢ ܟܢܫܐ. ܠܐ ܟܒܪ، لازم ܚܝܐ ܓܘ ܟܢܫܐ ܘܫܩܠ ܘܝܗܒܠ. ܝܥܢܝ، ܐܢܐ ܕܚܕ ܚܙܢ ܐܚܪܢܐ ܐܝܬܠܢ ܣܒܪܐ ܐܢܝ ܬܚܡܢܝܬ̈ܐ ܘܪܥܝܢܐ ܕܡܝܩܪܘܬܘܟ ܪܒܝ ܥܙܝܙܐ، ܝܥܢܝ ܩܢܝ ܚܙܝܢ̈ܢ ܡܢ ܚܕ ܝܘܬܪܢܐ ܘܗܪ ܗܕܟ ܡܝܩܪ̈ܐ ܕܝܢܐ ܥܒܘܕܐ ܝܢ ܦܠܚܐ ܓܘ ܕܐܗܐ ܓܓܠܐ. ܩܕܡ ܕܚܬܡܚ ܡܚܘܒܐ ܕܚܕ ܡܢܕܝ ܐܚܪܢܐ ܡܙܝܕܬ؟ ܒܣܝܡܐ ܚܝܬ، ܗܘܝܬܘܢ ܒܣܝܡ̈ܐ ܟܠܘܟܘܢ ܩܐ ܕܐܘܐ برنامج ܚܕ ܓܗܐ ܐܚܪܬܐ، ܘܐܢܐ حاضر ܝܘܢ ܐܝ ܒܘܩܪܐ ܒܩܪܝܬܘܢ ܠܝ. ܪܒܐ ܒܣܝܡܐ ܪܒܝ، ܗܘܝܬ ܪܒܐ ܒܣܝܡܐ ܘܟܠ ܐܝܩܪܐ ܩܐ ܕܝܢ ܒܡܝܩܪܘܬܘܟ ܘܩܘܒܠ ܛܝܒܘܬܐ ܪܒܬܐ. ܒܣܝܡܐ ܚܝܬ. ܚܙܝܢ̈ܢ ܡܝܩܪ̈ܐ، ܣܒܪܢ ܝܠܗ ܕܩܢܐ ܠܘܟܘܢ ܚܕ ܝܘܬܪܢܐ ܛܒܐ ܡܢ ܕܐܗܐ ܚܠܩܬܐ ܕܚܘܪܙܐ ܕܣܘܕܐ ܕܝܠܢܝܐ ܟܕ ܝܗܘܐ ܒܘܬ ܚܝ̈ܐ ܦܪܠܡܢܝ̈ܐ ܘܒܘܬ ܥܡܠܐ ܦܪܠܡܢܝܐ. ܗܠ ܚܠܩܝܬ̈ܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.